Hello everyone. Am I audible? Anyone? କିଏ ଜଣେ କହିଲା ମୋ କଥା ଶୁଭୁଛି ନା ସମସ୍ତଙ୍କୁ? ହଁ ଶୁଭୁଛି ତ? ହଁ ସାର୍ ଶୁଭୁଛି। ଓକେ। ଆଉ ତମର ପଢାପଢି କଣ ଚାଲିଛି ସମସ୍ତେ କୁହ? ଫାଇନ୍ ୱାନ୍। ମୁଁ କହିଲି ତମର ପଢାପଢି କେମିତି କଣ ଚାଲିଛି? ହ୍ୟାଲୋ ହ୍ୟାଲୋ ହ୍ୟାଲୋ। କୋଉଠି କଣ ଚେଞ୍ଜ ହେଲା ରେ? ମୋ କଥା ଭଏସ ଶୁଭୁଛି ସମସ୍ତଙ୍କୁ? ଜଣେ କହିଲା। ସାର୍ ନମସ୍କାର। यस सर नमस्कार सर ନମସ୍କାର ସାର୍। ସାର୍ ନମସ୍କାର। ହଁ ନମସ୍କାର ନମସ୍କାର। ହଁ ସାର୍ ହଁ ଶୁଣା ନମସ୍କାର ଯାଉଛି ନମସ୍କାର। ଆପଣଙ୍କ କଥା। ଆଜ୍ଞା ସାର୍ ଶୁଣା ଯାଉଛି। କେଜାଣି ଆଜି ମୋର ଆଉଟପୁଟ ସ୍ପିକର microphone has changed to headset. Will now be used.
ହଉ ସମସ୍ତେ ରେଡି? ଆଜି ମୋର ଇୟରଫୋନ କଣ କାମ କରୁନି, ଦେଖିବାକୁ ପଡିବ କଣ ସେଟିଂ ରେ। ତମକୁ ଶୁଭୁଛି ତ ସମସ୍ତଙ୍କୁ? ଅଡିବଲ? ଆଇ ଏମ୍ ଅଡିବଲ ନା? ହଁ ସାର୍। ଓକେ ଓକେ। ସାର୍ ଆକ୍ଚୁଆଲି ମୋର ଆଜି ଇୟରଫୋନ ଟା କଣ କେଜାଣି, ମୁଁ କହିଲି ମୋର ଇୟରଫୋନ ଟା କଣ କାମ କରୁନି କେଜାଣି, ସେଥିପାଇଁ ମୁଁ ସ୍ପିକର ଦେଇଛି ଆଉ। ହେଲା, ହଉ ଠିକ ଅଛି, କିଛି ଅସୁବିଧା ନାହିଁ, କ୍ଲାସ ତ କରିବା ଆମେ ଯେମିତି। ସାର୍ ଆମର ଯେତିକି ପିଡିଏଫ ପ୍ରୋଭାଇଡ କରାହଉଛି କରେଣ୍ଟ ଆଫେୟାର ର ସେତିକି ସଫିସିଏଣ୍ଟ ହବ ନା ମୁଁ ଅଲଗା ହୁଁ କୋଉଥିରେ ଆଉ ପଢିବାକୁ ପଡିବ କରେଣ୍ଟ ଆଫେୟାର? ଆଜ୍ଞା ହଁ ମୁଁ ଦେଖ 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 ମୁଁ ସବୁ ଜିନିଷର ଗୋଟେ ମନେ ରଖ, କରେଣ୍ଟ ଆଫେୟାର୍ସ ଗୋଟେ ଭାଷ୍ଟ ସବଜେକ୍ଟ ହେଲା, ସେଟା କେବେ ହେଲେ ଗୋଟେ ଉପରେ କେବେ ଡିପେଣ୍ଡେଡ ହବନି ହେଲା। ତ ମୁଁ ଚାହୁଁଛି ତମମାନେ ଆଉ ଗୋଟେ ସୋର୍ସେସ ଦେଖ ହେଲା। ଆଉ ଗୋଟେ ସୋର୍ସେସ ମାନେ ତମେ ଯଦି ଚେଷ୍ଟା କରିପାରିବ, ଆପଣ ମାନେ ଆଡା 224 ଦେଖିପାର, ନାଇଦର ଆମର ଜିକେ ଦେଖିପାର ହେଲା। ନହେଲେ ଆଉ ଗୋଟେ ଅପସନ ଅଛି ଆମର କଣ ପଞ୍ଚମ କ୍ଲାସ। ଆଜ୍ଞା ସାର୍, ଯଦି ଆମେ ଠିକ କିଛି ଅଛି ନା, ବୁଝିପାରିଲ? ମାଗାଜିନ ଆଣିକି ପଢିବୁ, ସେ ମନ୍ଥଲି ମାଗାଜିନ ଗୁଡାକ ଆଣି ଦେଖିଲେ ସେଇଟା ହବ କି ଭଲ? ହଁ ହଁ ଆର୍ ହଁ କରେଣ୍ଟ ହଁ ଆଫେୟାର। ଦେଖ, ମୋ ମୋ ମତରେ ଆପଣ ମାନେ ଯଦି ବେଶୀ ଯେତିକି ଅଧିକ ସୋର୍ସ ଦେଖିପାରିବ ସବୁ ବହୁତ ବଢିଆ, କିନ୍ତୁ ଆପଣଙ୍କ ପାଖରେ କିଛି ଦରକାର ହେଲା। କାରଣ ବାକି ସବଜେକ୍ଟ ଦେଖିବାକୁ ପଡିବ, ଖାଲି କରେଣ୍ଟ ଆଫେୟାର୍ସ ଉପରେ ଦେଖିଲେ ବି ହବନି ନା। ତ ମୁଁ ଯେତିକି ପଢୁଛି ପଢୁଛି, ତା ବାଦ ଆଉ ଗୋଟେ ଦିଟା ଆଉ ଗୋଟେ ସୋର୍ସେସ ଦେଖ, ମୋର ଦେନ ଏନଫ୍, ଆଉ କିଛି ଏକ୍ସଟ୍ରା ଦରକାର ନାହିଁ ହେଲା। ନାଇଁ ସାର୍, ସାର୍ ଆମର ମୁଁ କହୁଛି କି ଯେତିକି ଆମର କ୍ଲାସ ହଉଛି, ଯୋଉ ପିଡିଏଫ ପ୍ରୋଭାଇଡ କରାହଉଛି ତା ଦେହରେ ସବୁ ଯାକ ତ ରହିଯାଉଛି ନା, ମୁଁ ସେଇ ପିଡିଏଫ କଥାଟା ପଚାରୁଛି। କାହିଁକିନା ସାର୍ ମୁଁ କ୍ଲାସ ହଁ ଟାଇମ ହଁ ତ ନେଇ, ପ୍ରାୟ ରହୁଛି, ପ୍ରାୟ ରହୁଛି। ଆଜ୍ଞା, ଦେଖ ଦେଖ ସେ ଦେଖନ୍ତୁ ପିଡିଏଫ ମ୍ୟାଡ଼ାମ, ଗୁଡାକ ଦେଖନ୍ତୁ ମୁଁ ପରେ ଦେଖନ୍ତୁ ଟିକେ ଆମର, ଦେଖିବି, ମୋ ଛୋଟ ଛୁଆଟା ତ ମତେ ପ୍ରାୟ ଡିଷ୍ଟର୍ବ କରୁଛି, ମୁଁ ପଢିପାରୁନି। ହଁ ଠିକ ଅଛି ମ୍ୟାଡ଼ାମ, ଦେଖନ୍ତୁ ଆପଣ ଯେତିକି ମୁଁ ପଢଉଛି ସେତିକି ତ ମୁଁ ତ କହିବିନି ସବୁ ଜିନିଷ sufficient, କିନ୍ତୁ ଆପଣ ଯଦି ଆଉ ଗୋଟେ ସୋର୍ସେସ ଦେଖିବେ ତାହେଲେ ମୋର ଦାନ ଏନଫ୍, କିଛି ମାନେ ଏକ୍ସଟ୍ରା ଜିନିଷ ଦେଖିବା ଦରକାର ନାହିଁ ହେଲା। ଆଜ୍ଞା ସାର୍। କାରଣ ସପୋଜ ମୁଁ ୱିକଲି 35 40ଟା କୋଶ୍ଚିନ୍ ସପୋଜ ନଉଛି ହେଲା, କିନ୍ତୁ ଆଜ୍ଞା। 40ଟା କୋଶ୍ଚିନ୍ ଗ୍ୟାରେଣ୍ଟେଡ ନାହିଁ ନା କି ଯେ ସେଇଗୁଡାକ ହିଁ ନାଇଁ ପଡିବ। ସାର୍, ସେମିତି ମୁଁ ବି କିନ୍ତୁ ସେ କହିହବନି, ଯାହା କରେଣ୍ଟ ଆଫେୟାର ତ ଯାହା ମାନେ ବାହାରିଲା କେବେ। ଇମ୍ପୋର୍ଟାଣ୍ଟ ଜିନିଷ ଗୁଡାକୁ ମୁଁ ନଉଛି। ଆଜ୍ଞା ଆଜ୍ଞା। ହଁ ବହୁତ ସାରା କରେଣ୍ଟ ଦେଖ, ଆଜିକାଲି ଗୋଟେ ଗୋଟେ ଦିନରେ 25 40ଟା କରେଣ୍ଟ ଆଫେୟାର୍ସ ଆସିଯାଉଛି ହେଲା। ଆଜ୍ଞା ଆଜ୍ଞା। ତ ସେ ଜିନିଷଟା କହି ହଉନି। ହଁ ତ ସାର୍, ବହୁତ ସେଇଟା ସାରା ତ, ଜିନିଷ ଯୋଉଟାକି ଅନନେସେସାରୀ, ଯୋଉଟାକି ମତେ ଲାଗେ ଯେ ସେଗୁଡାକ ଷ୍ଟେଟ ଗଭର୍ଣ୍ଣମେଣ୍ଟ କେବେ ଆସିବନି ହେଲା। ଆଜ୍ଞା। ନାଇଁ ମୁଁ ସାର୍, ଆପଣ ଯେତିକି ପ୍ରୋଭାଇଡ କରୁଛନ୍ତି ପିଡିଏଫ, ମୁଁ ସେଇ ପିଡିଏଫ ଗୁଡାକୁ ପଢୁଛି। କ୍ଲାସ ତ ମୁଁ ପ୍ରାୟ କରିପାରୁନି ଛୋଟ ଛୁଆ ଯୋଗୁ, ମୁଁ ସେଇ ପିଡିଏଫ ଗୁଡା ଆପଣଙ୍କର ଦେଖୁଛି। କ୍ଲାସ ବି ଦେଖିପାରେନି ଗୋଟେ ଗୋଟେ, ମୁଁ ଏଇ ପିଡିଏଫ ଦେଖେ, ତ ମୁଁ ସେଥିପାଇଁ ଆପଣଙ୍କୁ ପଚାରିଲି ଟିକେ, ମୁଁ ପିଡିଏଫ ଗୁଡାକ ଦେଖିଲେ ସଫିସିଏଣ୍ଟ ହବ କି ନାଇଁ? ହଁ ହଁ କିଛି ଅସୁବିଧା ନାହିଁ। ହଉ ସାର୍, ଥ୍ୟାଙ୍କ ୟୁ। ହଁ ସାର୍, କ୍ଲାସ ଆରମ୍ଭ କରିବା। ଠିକ ହଁ ଆଜ୍ଞା ଠିକ ଅଛି। ଆଜ୍ଞା। ହଉ ଚାଲ ଆଜି ଆମେ କ୍ଲାସ ଷ୍ଟାର୍ଟ କରିବା। ହଉ ହଉ, ଗୁଡ୍ ଇଭିନିଂ ଏଭ୍ରିୱାନ୍, ମାଇ ନେମ୍ ଇଜ ଅରବିନ୍ଦ ସାହୁ ହେଲା। ୱେଲକମ୍ସ ଟୁ ବ୍ରିଲିଆନ୍ସ ଏକାଡେମୀ। ଆମେ ଆମର ଅଲରେଡି ମୁଁ କହିଛି ୱିକଲି ୱାଇଜ ମୁଁ କଣ କରୁଛି, ଆମର ଡିଟେଲ୍ସରେ ପଢଉଛି, ତା ବାଦ କଣ କରୁଛି, ଆମର ଗୋଟେ ଏମସିକ୍ୟୁଜ ର କରୁଛି ହେଲା। ତ ସମସ୍ତେ ଏମସିକ୍ୟୁଜ ତମେ ଦଉଛ ନା ନାଇଁ, ଟେଷ୍ଟ ଦଉଛ ନା ନାଇଁ, ସେଇ ଜିନିଷଟା କୁହ। କାରଣ ଦେଖ ସେଇଟା ହେଲା ମୋଷ୍ଟ ଇମ୍ପୋର୍ଟାଣ୍ଟ ହେଲା। ଖାଲି ତମେ ଦେଖିଲେ ହବନି, ତମେ ପୁଣି ଜାଣିବା ଦରକାର ନା ତମେ କୋଉ କେତେ ତମ ଷ୍ଟାଣ୍ଡ ଇଏ କରୁଛ ହେଲା। ସେଇ ଜିନିଷ ତମକୁ ଦେଖିବାର ଅଛି। ତ ସେଥିପାଇଁ ତମ ମାନଙ୍କୁ ମକ୍ ଟେଷ୍ଟ ଦିଆଯାଉଛି, ସେଟା ବି ତମେ ଟିକେ ଚେଷ୍ଟା କର କରିବା ପାଇଁ ହେଲା। ବୁଝିପାରିଲ? ବୁଝିପାରିଲ କି ନାଇଁ? ହଁ କି ନାଇଁ କିଛି କୁହ। Yes, sir. yes sir। ହଉ ହଉ, ଠିକ ଠିକ ଅଛି। ତମମାନେ ଯେମିତି ରେସ୍ପନ୍ସ ଦବ, ମୁଁ ସେତେ ଭଲ ଲାଗିବ ନା। ତମମାନେ ରେସ୍ପନ୍ସ ଦିଅ, ମୁଁ ଚାହୁଁଛି ତମମାନେ ଯାହା କିଛି କହୁଛି ହଁ ନାହିଁ ବା ସାର୍ କୁହ ହେଲା। ବୁଝିପାରିଲ ନା? ତମମାନେ କହିଲେ ସିନା ମୁଁ କହିପାରିବି। ହଉ କିଛି ଅସୁବିଧା, ଚାଲ ଆମେ ଆଜି କ୍ଲାସ ଦେଖିବା ଯେ ଫାର୍ଷ୍ଟ କ୍ଲାସ, ସରି ଫାର୍ଷ୍ଟ କୋଶ୍ଚିନ୍ ଦେଖିବା ଆମର ଏପ୍ରିଲ ମନ୍ଥରେ ଯେ ଫାର୍ଷ୍ଟ ଫାର୍ଷ୍ଟ ଦେଖିବା ହେଲା। ଫାର୍ଷ୍ଟ ୱିକଟା ଆମେ ଷ୍ଟାର୍ଟ କରିବା, ଚାଲ। ହଉ ଫାର୍ଷ୍ଟ ଦେଖିବା, ତମମାନଙ୍କୁ ଏଇଟା ପ୍ରିଭିୟସ କ୍ଲାସ ପଢେଇଥିଲି ହେଲା। ହୁ ରିସେଣ୍ଟଲି ଟପ୍
फोर्ब्स वर्ल्ड्स बिलियनर्स लिस्ट 2024 माने बहुत पिला कहते सर आमर एलोन मस्क अछंती तापर बेजोस अछंती कि नाइ मु कहिस ना नहीं बर्नार्ड आर्नोल्ड ये हला हमर बे टॉप 1 रे टॉप पोजीशन 1 रे अछंती हला ताकर नेटवर्थ केते जानछ ताकर हला नेटवर्थ हला 233 बिलियन डॉलर हला 233 बिलियन डॉलर गुड ह्यूज अमाउंट आउ तांकर कोन हमर नेटिव प्लेस पा तांकर होम टाउन कोडी फ्रांस रे तांकर होम टाउन कंट्री आ तांकर बिजनेस कोन पिला माने सेला फैशन एंड रिटेल हला जो कॉस्मेटिक तान जिंस गुडा को हला कॉस्मेटिक जिंस गुडा तांकर बेसिकली कोन बिजनेस गुडा जो कहते देखो ये जिंस लुइस वुइटन आउडे कोन सेफोरा हला एगुडा को सब तांकर कोन बिजनेस गुडा कोन ब्रांड गुडा हला तो हमर तुम माने कहले ये हला हमर टॉप वर्ल्ड टॉप रे छथि नंबर 1 रे हला फोर्ब्स लिस्ट अनुसार तो हमर जण छथि टॉप 20 भितरे 9th पोजीशन अछन हमर के मुकेश अंबानी 9th पोजीशन रे हला मुकेश अंबानी 9th पोजीशन अछन आउ 17th नंबर की छथि हमर अदानी गौतम अदानी सर लास्ट रेस हला रे मुकेश अंबानी बुझ पाइलो 10th पोजीशन को आसी गले बोली देखैथिले। हाँ 10th थिला हाँ 10th थिला कि देखो मु तुम कहित ना प्रतिदिन से माने फ्लक्चुएशन हो जाला प्रतिदिन फ्लक्चुएशन हो तो समस्त नेटवर्क कमी जो बुझलो ना बुझलो तो 10th थिले से 9th हे गेलो मुकेश अंबानी 9th हे गेलो आउ गौतम अंबानी 12 थिला बेसी के 17 पोजीशन पड़ेला बुझ पाइले बुझिला कि नहीं यस सर। हाँ, सर ठीक अछि जंतर आज्ञा सर टोल बट हाँ बट हमर एशिया टॉप किए अछन एशिया हाय माने रिचेस्ट कंट्री किए अछन हमर एशिया मुकेश अंबानी मुकेश अंबानी मुकेश अंबानी वेरी गुड हम्म चलो मुकेश अंबानी रो नेटवर्क जान के कारण से इंटरेस्ट होते जानी था 100 हैला 116 बिलियन डॉलर हैला एटा मुकेश अंबानी रो नेटवर्क आउ हमर गौतम अंबानी होला 86 बिलियन डॉलर हैला गौतम कौन गौतम अदानी हैला गौतम अदानी केतना 86 आउ 116 बिलियन डॉलर कार हमर मुकेश अंबानी कर हैला ये हैला एशिया रे के टॉप रो छन हमर मुकेश अंबानी मुकेश हैला अंबानी बुझ पेलो आ वर्ल्ड रे के अछन बर्नार्ड आर्नोल्ड हैला बर्नार्ड आर्नोल्ड हैला ठीक अछि हां नेक्स्ट क्वेश्चन जिबा व्हिच कंट्री रिसेंटली रिफ्यूज टू होस्ट 2026 कॉमनवेल्थ गेम हैला तो माने कॉमनवेल्थ कॉमनवेल्थ गेम में कोन अछन पार्टिसिपेट करन आ की यार हेड अछन एनीवन यार आइडिया नहीं ना सर आपण कहि दियंतु ମୁଁ କହିବି 56ଟା कंट्री टोटल कॉमनवेल्थ गेल केते 56टा कंट्री एक्चुअली कॉमनवेल्थ गेम ପାଇଁ होइଥାଏ जो कंट्री गुड़ाक ब्रिटिश अधीन थिले ब्रिटिश अधीन माने हम जो इंग्रेज शासन काल जो माने जो कंट्री गुड़ाक सब कोन कोन तांको गुलाम थिले जति कि हम इंडिया रे भी थिला इंडिया भी ब्रिटिश अधीन थिला ना सेमिति ऑस्ट्रेलिया सेमिति हैला एमती आउ आउ एमती केते कंट्री अछन जेमति बांग्लादेश हला एई भले कंट्री सब कोन कोन माने ब्रिटिश अधीन रे थिले हैला टोटल 56टा कंट्री तो से 56टा कंट्री भीतर कोन गोटे पिला गोटे गेम हुए हैला से गेम टा कॉमनवेल्थ गेम हैला कॉमनवेल्थ गेम आउ तार हेडक्वार्टर हला प्लान कोडे हमर कोडे लंदन रे हैला हेडक्वार्टर कोडे हमर लंदन रे बुझला नै तो 2026 रे कॉमनवेल्थ गेम थिला मालेशिया मालेशिया कोन करला मना करदेला कौन मना कले देखो मना कले कौन देखो ड्यू टू फाइनेंसिंग आज कन्फर्म बाय मिनिस्ट्री ऑफ यूथ एंड स्पोर्ट तांको देश रे कोन फाइनेंशियल किछि इश्यूज चलीछि हला जोते कि से कोन होस्ट करिवो नाही कोनडा गेम को कंट्री पिला मालेशिया मालेशिया बुझ पाइलो कॉमनवेल्थ गेम टा कोडी खेला जा आउ कोन पाई करा जा आउ को देश सेडी रे कोन अछन मेंबर अछन बुझ पाइलो कि नै कार किछि डाउट अछि पचारो
ସାର୍ ହୁଁ ସାର୍ ତାହେଲେ ଏବେ 2026 ରେ ଯୋଉ କମନୱେଲ୍ଥ ହବ ତାର ହୋଷ୍ଟ କଣ୍ଟ୍ରି କେଉଁଟା ହବ? ହୁଁ କିଏ ଗୋଟେ ହବ, କିନ୍ତୁ ଏବେ ସେ ଗଲା ମାନେ ତା ପାଇଁ ଗୋଟେ ନୂଆ କଣ୍ଟ୍ରି ଲିଡ୍ ନେଇପାରିବ। ଆମ 2010 କାହାର କୋଉ ଇଣ୍ଡିଆରେ ହେଇଥିଲା ଜାଣିଛ ନା, ଦିଲ୍ଲୀରେ ହେଇଥିଲା। ତାପରଠୁ ଆଉ ଇଣ୍ଡିଆରେ ହେଇନାହିଁ ହେଲା। ତ ଏବେ ରିସେଣ୍ଟଲି କୋଉଠି ହେବାର ଥିଲା, ମାଲେସିଆରେ, ମାନେ ରିସେଣ୍ଟଲି ମାନେ 2026 ର। ତ 2026 ର କଣ ହେଲା, ସ୍କ୍ରିନ୍ ଦେଖାଯାଉନି କି ତମମାନଙ୍କୁ, ସ୍କ୍ରିନ୍ ଦେଖାଯାଉ ନା ନାଇଁ? ଭିଜିବଲ ସାର୍। ଆଜ୍ଞା ସାର୍ ଭିଜିବଲ। ଦେଖା ଦେଖା କମନୱେଲ୍ଥ ଗେମ୍ ମାଲେସିଆ ଫାଇନାନ୍ସିଆଲି ଇସ୍ୟୁ ପାଇଁ ଫାଇନାନ୍ସିଆଲି କଣ କଲା, ଡିନାଇ କରିଦେଲା ହେଲା। ତ ଏବେ 2026 ବି ହବ, କିଛି ଜଣା ନାହିଁ, ସେଟା ଜଣା ପଡିବ କୋଉଠି ହବ। ହଉ ମୁଁ କୁହ ପିଲାମାନେ, ମାଲେସିଆ ରାଜଧାନୀ କରେନ୍ସି କଣ? कुआलालंपुर। ଆଉ କରେନ୍ସି ସବୁ ଭୁଲିଗଲେଣି, ସବୁ ଖାଇଦେଲେଣି ଭୁଲିକିରି। ମୁଁ କେତେ ଥର କରିନି। କୁଆଲାଲମ୍ପୁରର ରାଜଧାନୀ ମାନେ ଆମ କ୍ୟାପିଟାଲ, କରେନ୍ସି କଣ ହେଲା, ରିଙ୍ଗିଟ୍। ରିଙ୍ଗିଟ୍ ହେଲା, ରିଙ୍ଗିଟ୍ କଣ ଆମର କରେନ୍ସି। ଆଉ ମାଲେସିଆର କିଏ ଅଛନ୍ତି ପ୍ରାଇମ ମିନିଷ୍ଟର? ଅନୱର ଇବ୍ରାହିମ। ଆब्बास, ଭେରି ଗୁଡ ମ୍ୟାଡାମ, ଭେରି ଗୁଡ। ଅନୱର ଇବ୍ରାହିମ। ଇବ୍ରାହିମ ଅଛନ୍ତି କଣ ଆମର କରେଣ୍ଟ ପ୍ରାଇମ ମିନିଷ୍ଟର ଅଫ ମାଲେସିଆ। ଗୁଡ ଗୁଡ, ଭେରି ଗୁଡ, ସାବାସ। ଏମିତି ଚାଲିଲେ ହବ ଆଉ କଣ। ଚାଲ ନେକ୍ସଟ କ୍ୱେଶ୍ଚନ ଦେଖିବା। ହୁଇଚ ଷ୍ଟେଟ ଇଜ ୟୁଜିଂ କଣ, ଇଜ ୟୁଜିଂ ରାଇସ୍ ଫାଲୋ କ୍ଲାଇମେଟ ରେଜିଲିଏଣ୍ଟ ଆଗ୍ରିକଲଚର ହେଲା। କୋଉ ରାଜ୍ୟ ହେଲା, କୋଉ ରାଜ୍ୟ ଏ ଯୋଉ କ୍ଲାଇମେଟ ରେଜିଲିଏଣ୍ଟ ଆଗ୍ରିକଲଚର ଯୋଉ କଣ କରୁଛି, ପ୍ରମୋଟ କରୁଛି, କୋଉ ରାଜ୍ୟ ପିଲାମାନେ, ଆମର ओडिशा। ଆମ ରାଜ୍ୟ ଓଡିଶା ରାଜ୍ୟ। କଣ ଓଡିଶା ଇଜ କ୍ୟାपिଟାଲାଇଜିଂ on this technique to promote climate resilient agriculture, rice fallow or uncropped land left after rice harvest is a major agriculture issues in eastern India. हालांकि however technology and crop with the toilet তারপরে ergonomy based landscape suitable help to turn into an opportunity। ଦେଖ ବେସିକାଲି ପିଲାମାନେ କଣ ହଉଛି, ଆମ ରାଜ୍ୟ କଣ ବେସିକାଲି କୋଉ ପ୍ରଧାନ ରାଜ୍ୟ, କଣ ଧାନ ବା ଚାଉଳ ଯାହାବି ଧାନ। ଆମ ତ ଧାନ ହେଲା ପରେ ପିଲାମାନେ ଦେଖିବ ସେଇ ଯୋଉ ଲ୍ୟାଣ୍ଡ ଗୁଡାକ ଆଉ ସେ ବେସିକାଲି ୟୁଟିଲାଇଜେସନ ହେଇପାରେ ନାହିଁ। ବଟ୍ ଏବେ କଣ କରୁଛି ପିଲାମାନେ, ଗଭର୍ଣମେଣ୍ଟ କଣ କରୁଛି, ବେଶୀ ପ୍ରୋଭାଇଡ କରୁଛି, ମାନେ ଯେମିତି କି କିଛି ନୂଆ ଟେକ୍ନୋଲୋଜି ଆଣୁଛନ୍ତି, କିଛି ନୂଆ କିଛି କଣ ମାନେ ଚାଷୀ ମାନଙ୍କୁ କିଛି ନା କିଛି ଅପରଚୁନିଟି ଦିଆଯାଉଛି, ଯୋଉଟା କି ସେମାନେ ଧାନ ଚାଷ ସହିତ କଣ ଆଉ କିଛି ଚାଷ କରିପାରିବେ, ଯେମିତି କଲା କି ଗହମ ଚାଷର କିଛି ମାନେ ଅଲଗା ଚାଷ କରିପାରିବେ। ଗୋଟେ ଚାଷ ବାର ବାର କଲେ ନା ସେ ଲ୍ୟାଣ୍ଡ ର ଯୋଉ ତାର ଯୋଉ ଉର୍ବରତା ହେଲା, ବୁଝିପାରିଲ ନା? ତ ସେଇ ଲ୍ୟାଣ୍ଡ ରେ ଯଦି ଡିଫରେଣ୍ଟ ଡିଫରେଣ୍ଟ, ତ ସେଇ ଲ୍ୟାଣ୍ଡ ର ସେଇ ଉର୍ବରତା ସବୁବେଳେ ଥାଏ ବା ଉର୍ବରତା ରହିଥାଏ। ସେଥିପାଇଁ ଗଭର୍ଣମେଣ୍ଟ କଣ କରୁଛି, ପ୍ରୋଭାଇଡ ବା ପ୍ରମୋଟ କରୁଛି, କି ହେଲା ବୁଝିପାରିଲ? ତ ଆମ ଓଡିଶା ରାଜ୍ୟକୁ କିଏ କଲା, ଆମ ଗଭର୍ଣମେଣ୍ଟ ପ୍ରୋଭାଇଡ କରୁଛି, କଣ କରୁଛି, ନୂଆ ଟେକ୍ନିକ ଆଉ କ୍ଲାଇମେଟ ରେଜିଲିଏଣ୍ଟ ଆଗ୍ରିକଲଚର ପାଇଁ ବେସିକାଲି କଣ କରୁଛି ପିଲାମାନେ, ପ୍ରୋଭାଇଡ କରାଯାଉଛି ବା ଅପରଚୁନିଟି ତାଙ୍କୁ ଦିଆଯାଉଛି। ବୁଝିପାରିଲ? ଏଇ ଭିତରେ କାହାର କିଛି ଯଦି ଡାଉଟ ରହୁଛି ମତେ ପଚାର। କାହାର କିଛି ଡାଉଟ ହଉଛି ନା ନେକ୍ସଟ କ୍ୱେଶ୍ଚନ ଯିବା? ନେକ୍ସଟ ଯିବା ସାର୍। ହଉ ମତେ କୁହ, ଓଡିଶାର ଆମର ଆମର ଓଡିଶା ରାଜ୍ୟର କିଏ ଅଛନ୍ତି ଗଭର୍ଣ୍ଣର? ରଘୁବର ଦାସ। ରଘୁବର ଦାସ। ରଘୁବର ଦାସ। ରଘୁବର ଦାସ, ଭେରି ଗୁଡ। ରଘୁବର ଦାସଙ୍କର ଅ, ତାଙ୍କ home କଣ? ସାର୍ କ୍ୱେଶ୍ଚନ ଶୁଭିଲାନି ସାର୍। ମୁଁ କହିଲି ରଘୁବର ଦାସ ଆମର ଯୋଉ ଅଛନ୍ତି, ଆଜ୍ଞା ତାଙ୍କର ହୋମ ଟାଉନ କଣ ପିଲା? ସାର୍ ସାର୍ ଝାଡଖଣ୍ଡର ଝାଡଖଣ୍ଡ ଝାଡଖଣ୍ଡ, ନା ଭେରି ଗୁଡ। ଛତିଶଗଡ଼ ନା ଝାଡଖଣ୍ଡ ଟିକେ ରହିଲେ ଝାଡଖଣ୍ଡ। ପିଲାମାନେ, ମୁଁ ଟିକେ ଝାଡଖଣ୍ଡ। ଝାଡଖଣ୍ଡ ନା? ଆଜ୍ଞା ସାର୍। ହଉ ଚାର୍ଜ ନାହିଁ ଯେ, ଆଜି ଲାଇନ ପାୱାର କଟ ହଉଛି ଏପଟେ।
ହଉ ହଁ ଠିକ ଅଛି ସାର୍ ଟେନସନ ନାହିଁ ଠିକ ଅଛି ସାର୍ କଣ ହେଲା କଣ ହଉ ନେକ୍ସଟ କ୍ୱେଶ୍ଚନ ଦେଖିବା ରିସେଣ୍ଟଲି କଣ ଦେଇଛି ରିସେଣ୍ଟଲି former deputy governor of RBI has been appointed Rakesh Mohan ହେଲା by World Bank to economic advisory ଦେଖ ଆମର ୱାର୍ଲଡ ବ୍ୟାଙ୍କ ଜାଣିଥିବ ସବୁଠୁ ବଡ ବ୍ୟାଙ୍କ ଆମର ବଡ ବ୍ୟାଙ୍କ ଯିଏକି କଣ କରେ ପିଲାମାନେ ଲୋନ ପ୍ରୋଭାଇଡ କରେ ହେଲା ଦେଶ ମାନଙ୍କ ମାନେ ସବୁ କଣ୍ଟ୍ରି ଅଛନ୍ତି ସେମାନେ କଣ ଲୋନ ପ୍ରୋଭାଇଡ କରେ ତ ସିଏ କଣ କରୁଛି ପିଲାମାନେ ସିଏ କଣ କରୁଛି ରାକେଶ ମୋହନ ଯିଏକି ଆମର ପୂର୍ବତନ କଣ ଥିଲେ ଡେପୁଟି ଗଭର୍ଣ୍ଣର ଥିଲେ କାହାର ଆରବିଆଇ ର ହେଲା ତାଙ୍କୁ କଣ କରୁଛନ୍ତି ଆପଏଣ୍ଟମେଣ୍ଟ କରୁଛନ୍ତି ଆଜ ଏ ଇକୋନୋମିକ ଆଡଭାଇଜରୀ ହିସାବରେ ତାଙ୍କୁ ଆପଏଣ୍ଟମେଣ୍ଟ କରାଯାଇଛି କିଏ କରୁଛି ପିଲାମାନେ ୱାର୍ଲଡ ବ୍ୟାଙ୍କ ଗ୍ରୁପ ବୁଝିପାରିଲ ତ ମତେ ଏବେ କୁହ ୱାର୍ଲଡ ବ୍ୟାଙ୍କ ର ହେଡକ୍ୱାର୍ଟର କୋଉଠି ଅଛି ସାର୍ ଏନିୱାନ୍ ୱାଶିଂଟନ ଡିସି ୱାଶିଂଟନ ଡିସି ଭେରି ଗୁଡ ତ ୱାର୍ଲଡ ବ୍ୟାଙ୍କରେ ଏବେ କିଏ ଅଛନ୍ତି ହେଡ କିଏ ଅଛନ୍ତି ଆମର ପ୍ରେସିଡେଣ୍ଟ ଏଇଟା ଯଦି କିଏ ଭୁଲ ଅଜୟ କହିବ ବାଙ୍ଗା। ମୁଁ ଅଜୟ ବାଙ୍ଗା ଗାଳି କରିବି କୁହ ଅଜୟ ବାଙ୍ଗା ଅଜୟ ବାଙ୍ଗା ଭେରି ଗୁଡ ସାବାସ ଭେରି ଗୁଡ ମ୍ୟାଡମ ସେ ହେଲା ଆମର କରେଣ୍ଟ ପ୍ରେସିଡେଣ୍ଟ ଅଫ ସେ ହେଲା 14th ପ୍ରେସିଡେଣ୍ଟ ହେଲା ସେ ହେଲା 14th ପ୍ରେସିଡେଣ୍ଟ ଅଫ ୱାର୍ଲଡ ବ୍ୟାଙ୍କ ଗ୍ରୁପ ବୁଝିପାରିଲ ସେ ହେଲା ଆମ ଇଣ୍ଡିଆନ ଅରିଜିନ ପର୍ସନ ଭେରି ଗୁଡ ମ୍ୟାଡମ ଭେରି ଗୁଡ ଆଉ ହଁ ଆରବିଆଇ ଉପରେ ଦେଇଛି ତ ଆରବିଆଇ ର ଗଭର୍ଣ୍ଣର କିଏ ଅଛନ୍ତି ପିଲା ଶକ୍ତିକାନ୍ତ ଦାସ। ଶକ୍ତିକାନ୍ତ ଦାସ ଶକ୍ତିକାନ୍ତ ଦାସ ତାଙ୍କ ନେଟିଭ ପ୍ଲେସ କୋଉଠି ପିଲାମାନେ କହିଲ ଓଡିଶା ଓଡିଶା ପରା ହଁ ଓଡିଶାର ଓଡିଶା ହେଲା ଶକ୍ତିକାନ୍ତ ଦାସ ନେଟିଭ ଓଡିଶା ଠିକ ଅଛି ସାର୍ ହଉ ନେକ୍ସଟ ଆରବିଆଇ ଯିବା ହଁ ଆରବିଆଇ ର ବର୍ତ୍ତମାନ ଡେପୁଟି ଗଭର୍ଣ୍ଣର କିଏ ଅଛନ୍ତି? ଡେପୁଟି ହଁ ଗଭର୍ଣ୍ଣର 4 ଜଣ ଅଛନ୍ତି। 4 ଜଣ ଡେପୁଟି ଗଭର୍ଣ୍ଣର ଅଛନ୍ତି ସବୁବେଳେ ସାର୍ ହଁ ଡେପୁଟି ଗଭର୍ଣ୍ଣର ସବୁବେଳେ 4 ଜଣ ଥାନ୍ତି ହେଲା ତ କିଏ କାହାର କିଛି ଆଇଡିଆ ଅଛି କହିବ ନା ମୁଁ କହିବି ସାର୍ ମୁଁ କହିବି ସାର୍। ମାଇକେଲ ଦେବପାତ୍ର କୁହ ଏମ ଭେରି ରାଜେଶ୍ୱର ରାୟ, ଟି ହଁ ରବିଶଙ୍କର, ଏମ୍ ସ୍ୱାମୀନାଥନ ରାଜେଶ୍ୱର ଜାନକୀରାମ। ହଁ ଆଉ ସାର୍ 4ଟା ମାଇକେଲ ହେଇଗଲା ସାର୍। ଦେବପାତ୍ର ବା ତମ ନାଁ ତମ ନାଁ କଣ କହିଲ ତମ ନାଁ କଣ କହିଲ ଯିଏ ଯିଏ ବି କହିଲେ ଯେ ପିଲାଟେ ତାଙ୍କ ନାଁ କଣ ତମ ନାଁ କଣ କହିଲେ ପିଲା ମମିତା। ନାଇଁ ତମ ନାଁ କଣ ତମ ନାଁ ରାକେଶ। ହଉ ରାକେଶ ଆରେ ତମ ଆଉ ତମେ ଯେ କହୁଛ ତମ ନାଁ କଣ ମମିତା ଆଇଡି ଅଛି ତ ସାର୍ ସେଥିପାଇଁ କହିଦେଲି। ହଉ ଠିକ ତମ ନାଁ କଣ କହୁନ ରାକେଶ ସାର୍। ତମ ନାଁ ରାକେଶ ଆଜ୍ଞା। ହଉ ଭେରି ଗୁଡ ରାକେଶ ଯାହା ହଉ ପିଲାମାନେ ମନେ ରଖିଛ ବହୁତ ବଡ ରଖିଛ ହଉ ମୁଁ ତଥାପି କହିଦଉଛି ତାଙ୍କୁ 4 ଜଣ ଗଭର୍ଣ୍ଣର ହେଲା ଏମଡି ଆମର କିଏ ମାଇକେଲ ପାତ୍ର ହେଲା ତାପରେ ହେଲା ଏମ ରାଜେଶ୍ୱର ଆଉ କିଏ ହେଲା କଣ ଟି ହେଲା ରବିଶଙ୍କର, ସ୍ୱାମୀନାଥନ କଣ ଜାନକୀରାମ। ହଁ ଟି ରବିଶଙ୍କର ଆଉ ଗୋଟେ ହେଲା ସ୍ୱାମୀନାଥନ ହେଲା ବୁଝିପାରିଲ ମ୍ୟାଡାମ ବୁଝିପାରିଲେ ତ 4 ଜଣ ଗଭର୍ଣ୍ଣର ଏ ଡେପୁଟି ୟେସ୍ ଗଭର୍ଣ୍ଣର ସାର୍ ୟେସ୍ ସାର୍ ହଁ ସବୁବେଳେ ମନେ ରଖିବେ ଯେତେ ଡେପୁଟି ଗଭର୍ଣ୍ଣର ଥାନ୍ତି ଆମ ଆରବିଆଇ ରେ ସବୁବେଳେ 4 ଜଣ ଥାନ୍ତି ହେଲା ଆଉ ଗଭର୍ଣ୍ଣର ଜଣେ ଯିଏକି ଶକ୍ତିକାନ୍ତ ଦାସ ହେଲା ଠିକ ଅଛି ନେକ୍ସଟ ହଁ ମତେ କୁହ ଆରବିଆଇ ର ହେଡକ୍ୱାର୍ଟର କୋଉଠି ମୁମ୍ବାଇ ସାର୍। ମୁମ୍ବାଇ ଭେରି ଗୁଡ ମୁମ୍ବାଇ ହଉ ଚାଲ ନେକ୍ସଟ କ୍ୱେଶ୍ଚନ ଦେଖିବା which Indian weightlifter recently wins bronze medal at IWF World Cup 2024 କିଏ କିଏ ପିଲାମାନେ ତାହେଲା ବିଦ୍ୟାରାଣୀ ଦେବୀ ବିଦ୍ୟାରାଣୀ ଦେବୀ ତ ମତେ କୁହ ପିଲାମାନେ ବିଦ୍ୟାରାଣୀ ଦେବୀ ହେଲା ଆମର ସେ ହେଲା 55 କାଟାଗୋରୀ ସେ କଣ ପାଇଲେ ଗୋଲ୍ଡ ମେଡାଲ ପାଇଲେ ତ ମତେ କୁହ ଏଇ ଯୋଉ IWF ୟାର ଫୁଲ ଫର୍ମ ଟା କଣ इंटरनेशनल वेट लिफ्टर इंटरनेशनल फेडरेशन। हाँ इंटरनेशनल वेटलिफ्टिंग फेडरेशन हाँ वेरी गुड इंडियन वेटलिफ्टिंग फेडरेशन तो मते कुह ये जो इंटरनेशनल वेटलिफ्टिंग फेडरेशन तार प्रेसिडेंट किए अछंती तांको नाम होला मोहम्मद जलूद हा, लिखि दउछ तांको नाम होला मोहम्मद बा एमडी कोन मोहम्मद जलूद जलूद। मोहम्मद जलूद हाँ मोहम्मद जलूद हु इज द करेंट कोन इंटरनेशनल वेटलिफ्टिंग फेडरेशन
तो इंटरनेशनल वेटलिफ्टिंग फेडरेशन तार हेडक्वार्टर कोड पिलाने कहला स्विट्जरलैंड लॉन्सने लुआन से स्विट्जरलैंड। हाँ लुआन से स्विट्जरलैंड हैला ताकर कोड लुआन से सॉरी लुसाने सॉरी लुसाने कोडी स्विट्जरलैंड हैला हेडक्वार्टर से लुसाने स्विट्जरलैंड आउ एमडी जलुद हैला प्रेसिडेंट ऑफ IWF आउ हमर IWF रे जो वर्ल्ड कप जो जहाँ भी हेतिला सेठी कहला विद्याराणी देवी जे कि हमर गोल्ड जो हमर ब्रोंज मेडल आउ थिले बुझ पाइला चलो नेक्स्ट क्वेश्चन देखिबा नेक्स्ट क्वेश्चन को देखिबा माने ओके commercial plant for recycling lithium ion batteries and e-waste coming soon in which state देखो आमर जते सब जो जते सब बैटरी यूज करनांती देखियो जते सब आमर कार रे बैटरी लागुची एबे सब जो आसलानी हला कार रे बैटरी स्कूटी रे बैटरी ओला बैटरी मोबाइल सब बैटरी लागुची ए सब पिला कोन लिथियम बैटरी हला लिथियम बैटरी गुडा तो एई बैटरी गुडा पिला माने कोन होस पिला माने साइकिल भी होउची हला नि हे जो रिसाइकलिंग जो प्लांट टा बसिबो एटा कोडी बसिबो पिला माने एटा उत्तराखंड रे बसिबो मन केते पिला माने एटा फास्ट आवर प्लांट बसे कोडी उत्तराखंड बुझ पाइला कमर्शियल प्लांट फॉर रिसाइकलिंग लिथियम आयन बैटरी एंड ई वेस्ट हला ई वेस्टिंग जो हाबी किछ हबो सेटा कोडी हबो उत्तराखंड राजधानी रे हबो ए सॉरी उत्तराखंड तो माने उत्तराखंड रो की असन चीफ मिनिस्टर पुष्कर सिंह धामी। पुष्कर सिंह धामी पुष्कर सिंह धामी वेरी गुड आ गवर्नर की अछंती गुरमीत सिंह गुरमीत सिंह गुरमीत सिंह वेरी गुड हला सियाला हम कोन इंडियन आर्मी कोन जनरल थिले हला बुझला गुरमीत सिंह वेरी गुड शाबाश गुड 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 नेक्स्ट देखिबा कोन दैछि व्हिच कंपनी रिसेंटली promoted प्रदीप कोन परमेश्वरम टू ग्लोबल बिजनेस डेवलपमेंट पोजीशन देखो एटा पाए कोन गर्व गर्व कथा कि नै हमर उबर कंपनी जो देखो उबर कंपनी दैछि हला उबर कंपनी सेटा को कंपनी पे एटा यूएस बेस्ड कंपनी हला यूएस रो बड़ कंपनी उबर बुझला से उबर कंपनी रो से कोन कारण ग्लोबल बिजनेस डेवलपमेंट हेड पोजीशन का को प्रमोट करा प्रदीप परमेश्वरम हला प्रदीप परमेश्वरम को कोन आज ए ग्लोबल बिजनेस डेवलपमेंट पोजीशन रे टॉप ताको रखा हां ताको करला प्रमोटेड करागला उबर कंपनी तो एटा मते लागला जे कोन न्यूज़ टा हाइलाइटेड न्यूज़ थला सेतमे ए क्वेश्चन टा मो पिक करछि तो मते को पिला माने उबर उबर हला हम जानती उबर ओला उबर उबर जो कंपनी अछि उबर रो की अछंते प्रेसिडेंट तो सीईओ की अछि सीईओ की अछंते उबर सीईओ जाने सर ताको ना पिला दारा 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 हला मु खाइ मन नथिल दारा हला कथा भी लिखि दउछ हला दारा खोस खसरो साही हला दारा खसरो सानी हला दारा खसरो तो ये सानी उबर हु इज द उबर करेंट सीईओ सर सीई हाँ सीईओ हला उबर सीईओ हला उबर सीईओ बा सीईओ आ एमडी एमडी आ सीईओ किए अछंती दारा खोस्वर सानी हला दारा खोस्वर सानी बुझ पाला ठीक अछि जीवा नेक्स्ट क्वेश्चन व्हिच स्टेट बिकम द लीडिंग स्टेट इन द कंट्री टू गेट सेंट टैग हला हियर सबुडु हाईएस्ट जीआई टैग को स्टेट वाइज पिला माने उत्तर प्रदेश उड़ीसा उत्तर सर प्रदेश सबुडु हाईएस्ट जीआई केतरा वाइज पिला माने उत्तर प्रदेश ओडिशा उड़ीसा 7टा मात्र करो पाइଛି ओडिशा हाँ ओडिशा मते सातटा परा ओडिशा मते सातटा हाँ जीआई टैग पाइছে वेरी गुड जाओ मन रखिछ कोन वेरी गुड वेरी तुम भाबो मो भाई माने गोटे उत्तर प्रदेश गोटे स्टेट जे जीआई टैग पाइଛି केते ना केते बड़ कथा देखो हला जा हो गुड गुड तो हमर कहि परिबो हम सब जीआई टैग पाइଛି कोन कोन सेटा जानछो उड़ीसाର ओडिशारे सारे डेट प्लाम जागेरी गजपति पालाजिरा राइस कोरापुट आउ कंटेई मुंडी बाईगण नयागढ़ मगजी लडू ढेंकानाल काई चटनी मयूरभंज
अरे वाह, बढ़िया तो। शाबाश मैम, गुड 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 गुड। ଆଉ ଗୋଟେ sir ଲାଞ୍ଜିଆ ସୌରା ନୟାଗଡ଼ରେ ପେଣ୍ଟିଂ। କଣ ବ୍ରିଜିଂ। पेंटिंग। ହଁ ଲାଞ୍ଜ ହଁ ସରା ଗୋଟେ। ଲାଞ୍ଜିଆ पेंटिंग। ହଁ ଲାଞ୍ଜେଶ୍ୱରା ଆଉ ଗୋଟେ ଆଉ ଶିମିଳିପାଳ କାଇ ଡୋଗରୀ ଚଟଣି ମୁଁ କନ୍ଦର କହିଥିଲି। ଶାଗ। ହଁ ଗୁड ଆଉ ଗୁड ସାର୍ ଗୁଡ, ଗୋଟେ ସାବାସ। ଡଙ୍ଗରୀ କୋରାପୁଟ କଳା ଜିରା। କନ୍ଦର ଶାଗ। ଭେରି ଗୁଡ, ସାବାସ ସାବାସ। ଯାଉ ମନେ ତ ରଖିଛ ଆଉ କଣ। ଗୁଡ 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 ଗୁଡ। ଯା ହଉ ହଉ। ତ ଆମର ଓଡିଶା 7ଟା ହେଲା। ତ ସବୁଠୁ ହାଇଏଷ୍ଟ କିଏ ପିଲାମାନେ ଦେଖ କଣ କ୍ୱେଶ୍ଚନ ପଚାର। ହୁଇଚ ଷ୍ଟେଟ ବିକମ୍ ଦ লিডিং স্টেট ইন দ কন্ট্রি টু গেট 60 জিআই ট্যাগ। କିଏ ପାଇଛି ପିଲାମାନେ? ଉତ୍ତରପ୍ରଦେଶ। ତ ମତେ ଉତ୍ତରପ୍ରଦେଶ ଅଛନ୍ତି। ଆଦିତ୍ୟନାଥ। ସାର୍ ଶୁଣାଗଲାନି ସାର୍। କିଏ କିଏ ଉତ୍ତରପ୍ରଦେଶ, ଉତ୍ତରପ୍ରଦେଶ ଚିଫ ମିନିଷ୍ଟର କିଏ ଅଛନ୍ତି? ସାର୍ ଯୋଗୀ ଆଦିତ୍ୟନାଥ। ଯୋଗୀ ଆଦିତ୍ୟନାଥ। ଯୋଗୀ योगी ଆଦିତ୍ୟନାଥ। आदित्यनाथ। ଉତ୍ତରପ୍ରଦେଶର କିଏ ଅଛନ୍ତି ଗଭର୍ଣ୍ଣର? ଗଭର୍ଣ୍ଣର କିଏ ଅଛନ୍ତି? ଆନନ୍ଦୀବେନ ପଟେଲ। ପଟେଲ। आनंदीबेन पटेल। ଆନନ୍ଦୀବେନ ପଟେଲ। ଭେରି ଗୁଡ। ସି ଇଜ ଦ ଫର୍ମର ଚିଫ ମିନିଷ୍ଟର ଅଫ ଗୁଜରାଟ। ନେକ୍ସଟ ଦେଖିବା ମାନେ क्वेश्चन ଦେଇଛି। recently which country launched e-visa only for Indian tourist? ପିଲାମାନେ କହିଲ ଇ ଭିଜା ଟା କଣ? ଆଇଡିଆ କାର? ଯେ ଯୋଉଟା କି ଆମର ଜାପାନ କଣ୍ଟ୍ରି, ଯିଏ କି ଆମ ଇଣ୍ଡିଆନ ଟୁରିଷ୍ଟ ମାନଙ୍କୁ ବେସିକାଲି ପିଲାମାନେ ଜାଣିଛ କଣ ଜାଣିଛ? ଇ ଭିଜା ହେଲା an official document that permits people to enter and travel within a country। ହେଲା, ଏଇ ଯୋଉ ଇ ଭିଜା ଦିଆଯାଉଛି ନା, ସେଟା ହେଲା କଣ କହିଲା ମାନେ ସେ କଣ କହିଲା ପରମିଟ ପିପୁଲ ଟୁ ଏଣ୍ଟର ଆଣ୍ଡ ଟ୍ରାଭେଲ ୱିଦିନ ଏ କଣ୍ଟ୍ରି। ବୁଝିଲ ନା? ତ ସେ କଣ ଆମର ଯୋଉ କଣ ଆମର ଇଲେକ୍ଟ୍ରୋନିକ୍ସ ଭିଜା ମ ଯୋଉ ଆମର କଣ ଆଉ ତମକୁ କଣ ଯୋଉ ଯେମିତି କି ତମେ ଅଫିସ ଦୌଡିକି କାମ କରୁଥିଲ ଇ ଭିଜା ମାଗୁଥିଲ, ସେ ଜିନିଷ ଦରକାର ନାହିଁ। ଆଜିକାଲି ସବୁ ଯାକ ଅନଲାଇନ ଭିଜା ହେଇଗଲା। ଇ ଭିଜା କହନ୍ତି, ଇଲେକ୍ଟ୍ରୋନିକ୍ସ ଭିଜା କୁହାଯାଏ। ବୁଝିପାରିଲ? ତ କୋଉ କଣ୍ଟ୍ରି ଦେଲା ପିଲାମାନେ ଆମ ଇଣ୍ଡିଆନ ଟୁରିଷ୍ଟ ମାନଙ୍କୁ? ଜାପାନ କଣ୍ଟ୍ରି ଦେଲା। ଜାପାନ। ଆଉ କେତେ ଦିନ ପାଇଁ ଦେଲା ପିଲାମାନେ? ଦିସ୍ ଇଜ ସିଙ୍ଗଲ ଏଣ୍ଟ୍ରି ଭିଜା ଗ୍ରାଣ୍ଟ ଏ validity up to 90 days। 90 ଦିନ ପର୍ଯ୍ୟନ୍ତ ସେ କଣ ପିଲାମାନେ ଇ ଭିଜା ପ୍ରୋଭାଇଡ କଲେ କାହାକୁ? ଆମ ଇଣ୍ଡିଆନ ଟୁରିଷ୍ଟ ମାନଙ୍କୁ ପ୍ରୋଭାଇଡ କରାଗଲା। ବୁଝିପାରିଲ? ତ ମତେ କୁହ ଏବେ ଜାପାନର କିଏ ଅଛି ପ୍ରାଇମ ମିନିଷ୍ଟର? ଫୁମିଓ फूमियो କିସିଡା। किशिदा। ହଁ ହୁମିଓ, ଏ ଯୋଉ ଫୁମିଓ କିସିଦା। ଫୁମିଓ କିସିଦା। ଜାପାନର କ୍ୟାପିଟାଲ କରେନ୍ସି କଣ ପିଲାମାନେ କହିଲ? ଟୋକିଓ। टोक्यो ସାର୍ येन। ଟୋକିଓ ୟେନ୍। ଟୋକିଓ। ଟୋକିଓ ଇଏନ। ଭେରି ଗୁଡ। ଟୋକିଓ। ମୋ ଚାର୍ଜ ନାହିଁ ଯେ। ହଉ ହଉ ଠିକ ଅଛି, ଚାଲୁ ଦେଖେ ଦେଖେ ଚାଲୁଛୁ ଆଉ। ହଉ, ତ ଜାପାନର କଣ କ୍ୟାପିଟାଲ? ଟୋକିଓ। ଆଉ କରେନ୍ସି କଣ? ୟେନ୍। ଭେରି ଗୁଡ। ଆଉ ଫୁମିଓ କିସିଦା ହେଲା କରେଣ୍ଟ ପ୍ରାଇମ ମିନିଷ୍ଟର। ଗୁଡ, ଭେରି ଗୁଡ। which has recently become India's longest port in terms of cargo volume? Which port has recently become longest port in terms of carbon volume? ମାନେ ଯୋଉ ଆମର ଯୋଉ କାର୍ଗୋ ଆଣିଛ, କାର୍ଗୋ ଯୋଉ ଯୋଉ ବଡ ବଡ ଯୋଉ ସିପ୍ ଜାହାଜ ଗୁଡାକ, ସେଥିରେ କଣ ପିଲାମାନେ କରାଯାଏ? ଆମର ସବୁ ଯୋଉ କଣ କହନ୍ତି ଆମର ପ୍ରଡକ୍ଟ ଗୁଡା ସବୁ କଣ କରାଯାଏ? ସବୁବେଳେ କଣ ଟ୍ରାନ୍ସପୋର୍ଟିଂ କରାଯାଏ। ବୁଝିପାରିଲ ନା? ତ ଆମର ଇଣ୍ଡିଆ ସବୁଠୁ ଲଙ୍ଗେଷ୍ଟ ପୋର୍ଟ କଣ ହେଲା ପିଲାମାନେ? ପାରାଦୀପ ପୋର୍ଟ। ଆମ ପାଇଁ ପାରାଦୀପ। ଗର୍ବ ଗର୍ବ କଥା। ଆମ ସବୁଠୁ ବଡ ପୋର୍ଟ କଣ ହେଲା? ବା ଇଣ୍ଡିଆର ସବୁଠୁ ବଡ ପୋର୍ଟ କଣ ପାରାଦୀପ। ପିଲାମାନେ? ଲଙ୍ଗେଷ୍ଟ ଲଙ୍ଗେଷ୍ଟ ହେଲା, ଲଙ୍ଗେଷ୍ଟ ପୋର୍ଟ। ବୁଝିଲ ନା? ତା କଣ? ପାରାଦୀପ ପୋର୍ଟ। ପାରାଦୀପ ପୋର୍ଟ। ବୁଝିପାରିଲ? ଠିକ ଅଛି। ଦେଖ ଆଉ ହଁ ଦେଖ, ୟା ପୂର୍ବରୁ କୋଉଠି ଥିଲା ପିଲାମାନେ? ଦୀନ ଦୟାଲ ପୋର୍ଟ। ଦୀନ ଦୟାଲ ପୋର୍ଟ କୋଉଠି ଅଛି? ଗୁଜରାଟରେ ଥିଲା। ଏବେ କୋଉଠି ହେଲା? ତାକୁ ସରପାସ କିଏ କଲା? ସରପାସ କିଏ? ପାରାଦୀପ ପୋର୍ଟ ସରପାସ କଲା। ବୁଝିପାରିଲ? ଠିକ ଅଛି। ଆଉ କାହା କିଛି ଡାଉଟ ଅଛି ମତେ କହିଲା। ଏ ସବୁ ଡାଇରେକ୍ଟ କ୍ୱେଶ୍ଚନ ଗୁଡାକ, କଣ ଏତେ ବୁଝିବା କଣ ଅଛି ନା କଣ? ସାର୍ ଏଇଠି ଦେଖ କଣ କାର୍ଗୋ ଦେଇଛି? ଭଲ୍ୟୁମ ମାନେ କଣ? ଦ ପୋର୍ଟ ଦ କଣ କଣ ମ୍ୟାମ କହିଲେ? କଣ କହିଲେ? କାର୍ଗୋ। ୟେସ୍। ଲମ୍ବା ଲମ୍ବା ସେ ଲଙ୍ଗ ଲଙ୍ଗ ସିପ୍ ଥିବ। ଏଇ ଯୋଉ ହଁ ଲମ୍ବା ଯୋଉ ସିପ୍ ଗୁଡା ଥାଏ, ବଡ ବଡ ଲମ୍ବା ଲମ୍ବା ସିପ୍ ତା ଥାଏ, ଉପରେ ସାର୍ କଣ୍ଟେନର ସିପ୍ କହନ୍ତିନି? କଣ୍ଟେନର ସବୁ ଥିବ। ହଁ, ମୁଁ ଯୋଉ କହିଲି ବଡ ବଡ ଯୋଉ ଗୁଡା ଏଇ ସବୁ ଯୋଉ କାର୍ଗୋ ସିପ୍ ଗୁଡା ଯାଆନ୍ତି। ବୁଝ ନା? ଦେଖ ମୋର ଯେତେ ସବୁ ଦେଶ ବିଦେଶ କଣ ଆସେ, ଯେତେ ସବୁ ଯୋଉ ଆସେ କୋଉଥିରେ ଆସେ? ଗୁଡ୍। ଏଇ କାର୍ଗୋ ସିପ୍ ରେ ହିଁ ଆସେ। ବୁଝିଲ ନା? ବୁଝିପାରିଲ? ବଡ ବଡ ସିପ୍ ଗୁଡାକ ସବୁ କାର୍ଗୋ ସିପ୍ ରେ ହିଁ ଆସେ। ସେଥିରେ ୟେସ୍ ସବୁ ସାର୍। କଣ୍ଟେନର ଭାବରେ ସବୁ ଆସିବ। କଣ୍ଟେନର ବି ସବୁ ଜିନିଷ ଜିନିଷ ପତ୍ର ଥାଏ।
ସେଗୁଡା ହିଁ କାର୍ଗୋ ଭେସଲ ହେଲା। ସो କାର୍ଗୋ ହ୍ୟାଣ୍ଡଲିଂ ସବୁ ପୋର୍ଟ ପୋର୍ଟ ଗଲା ପାରାଦୀପ ପୋର୍ଟ। ଠିକ ଅଛି, ଚାଲ ନେକ୍ସଟ କ୍ୱେଶ୍ଚନ ଦେଖିବା। ଅପ- ହେଲା ଅପରେସନ which was seen in news recently related to which field maritime security। এটা অপারেশন সংকল্পটা আসলে বেসিক্যালি কোন মানে এটা হলা the Indian Navy has responded to manifest of the Israel Hamas conflict item domain by କଣ ରି ରି କଣ reorienting and significantly enhance the scope of its ongoing maritime security। ଦେଖ ବେସିକାଲି କଣ ହେଲା ପିଲାମାନେ, ଆମର ଏବେ ଏ ଯୋଉ ଇସ୍ରାଏଲ ଚାଲିଛି ମାନେ ଯୁଦ୍ଧ ଚାଲିଛି ହେଲା, ତାକୁ ତାକୁ ବେସ୍ କରି ଏବେ କଣ ହେଲା ଆମର ଇଣ୍ଡିଆନ ନେଭି ମାନେ କଣ କରୁଛନ୍ତି, କଣ ମାନେ ଆଗରୁ କଣ ସେମାନେ ପିଲା କଣ କରୁଛନ୍ତି ମାନେ ସତର୍କ ହେଇଛନ୍ତି ହେଲା, ସତର୍କ ହେଇକିରି ଗୋଟେ ନାରେ ଗୋଟେ କଣ କରୁଛନ୍ତି ପିଲାମାନେ, ଗୋଟେ ଅପରେସନ ଗଠନ କରୁଛନ୍ତି, ଯୋଉଟା କି କଣ ହବ ପିଲାମାନେ, ଯେତେ ସବୁ ଯୋଉ ହାଇଜାକିଂ ହେଇଯାଉନି ପିଲାମାନେ ହେଲା, ଯେତେ ସବୁ ବୋଟ ଫୋଟ ହେଲା କି ଯାହା ବି ତାକୁ କଣ ନିର୍ଭୂତ ହେବା ପାଇଁ ଏଗୁଡାକ ସବୁ ଅପରେସନ ଗଠନ କରାଯାଇଛି। ବୁଝିପାରିଲେ ତ ପିଲାମାନେ? ହଁ କି ନାହିଁ? यस सर। ହଉ ଚାଲ ନେକ୍ସଟ କ୍ୱେଶ୍ଚନ। रिपीट कर दियंतु सर। ଦେଖ ଅପରେସନ ସଂକଳ୍ପଟା actually କଣ ବେସିକାଲି ଗୋଟେ ଅପରେସନ ଯୋଉଥିରେ କି ଆମ ପିଲା ଦେଖିବ ଏବେ ତୁମେ ଶୁଣିଥିବ, ଦେଖିବ ସବୁ ଯୋଉ କଣ୍ଟ୍ରି ମାନେ ଜାହାଜ ଗୁଡା ହାଇଜେକିଂ ହେଇଯାଉନି କରୁନାହାନ୍ତି ହେଲା, ଏଇ ଯୋଉ ଯେତେ ସବୁ ଯୋଉ ପାଇରେଟ ହଉଛ ନା, ଯୋଉମାନେ ଯୋଉ କଣ କହନ୍ତି, ଯୋଉମାନେ ଯୋଉ ଜାହାଜ ଗୁଡା ମାନେ କଣ କହନ୍ତି ସମୁଦ୍ର କ୍ୟାପଚର ଲୁଟେରା କରିନିଅନ୍ତି ହେଲା, ବୁଝିଲ ନା, ମାନେ ହାଇଜେକିଂ କରିନିଅନ୍ତି। ତ ଜଳଦସ୍ୟୁ ତାଠୁ ନିବୃତ୍ତ ହବା ପାଇଁ ପିଲାମାନେ ଗୋଟେ ଆମର ଇଣ୍ଡିଆନ, ହଁ ଜଳଦସ୍ୟୁ ଯାହା ବି କୁହନ୍ତି ସେଇଟା ଆମର ପାଇରେଟ୍ସ ବି କୁହନ୍ତି, ନିବୃତ୍ତ ହବା ପାଇଁ ତାକୁ କଣ ଇଣ୍ଡିଆନ ନେଭି ଗୋଟେ ଗୋଟେ ଏକ୍ସ କରେ ଲାଗୁଛି 14 ବର୍ଷ ଜିନିଷ ଚାଲିଛି ତ ସେଇ ଜିନିଷଟା ନାଁ ଦିଆହେଇଛି ଅପରେସନ ସନକଲ୍ପ। ଇସ୍ରାଏଲ ହମାସ ଯୋଉ ଦିଆହେଇଛି ସେଟା ବି ସେଇ ସେମ ଜିନିଷ। ଇସ୍ରାଏଲ ହମାସରେ ବି କଣ ଟାଇମରେ ମାନେ କନଫ୍ଲିକ୍ଟ ଚାଲିଛି ନା ନାଇଁ, ସେଠି ବି ତାଙ୍କ କି ଜାହାଜ ନେଇଯାଉଛି, ତାଙ୍କର କିଏ କଣ ଧରି ପକଉଛି, କାହାକୁ କିଏ ମାରି ଦିଅନ୍ତି, ତାକୁ ବେସ୍ କରି ନେବେ ଅପରେସନ ସଂକଳ୍ପଟା ଗୋଟେ ଗଠନ କରାଯାଇଛି। କାହା ଦ୍ଵାରା? ଆମ ଇଣ୍ଡିଆନ ନେଭି ଦ୍ଵାରା ଗଠନ କରାଯାଇଛି ବା ତାକୁ କରାଯାଇଛି। ବୁଝିପାରିଲ? ଠିକ ଅଛି ମ୍ୟାଡାମ, हाँ सर। ଠିକ ଅଛି ନେକ୍ସଟ କ୍ୱେଶ୍ଚନ ଦେଖିବା।
सर किसी सुना जाऊनी। ଏବେ ଶୁଭିଲା, ଏବେ ଶୁଭିଲା। ଆଜ୍ଞା ସାର୍। Yes, sir. हाँ सर। ଆରେ ସରି ସରି Yes, sir. ସରି ତାର ସରି ମ୍ୟୁଟ୍ ହେଇଯାଇଥିଲା। ହଉ ହଉ, ହଁ ମ୍ୟୁଟ୍ ହେଇଥିଲା, ମ୍ୟୁଟ୍। Yes, sir. Audible now. ହଉ, ଓକେ ଓକେ, ଥ୍ୟାଙ୍କ ୟୁ ଥ୍ୟାଙ୍କ ୟୁ। ହଉ, ତ ଏବେ କଣ ହେଲା ପିଲାମାନେ? ସାର୍ ହଁ ସାର୍ ମତେ ଶୁଣିଗଲା କୁହ। ସାର୍, ପଛଆଡୁ ଦିଟା ସ୍ଲାଇଡ୍। ହଉ ଠିକ ଅଛି, ନେଇଯିବା। ଏଇଟା ତ ଶୁଣା ହେଇଥିଲା ନା, ଏଇଟା ତ ଜାଣିଛ, ଏଇଟା ଶୁଭିଲା ନା ଶୁଭିଲା? Sir, ଦିନେ ଦେଖା ଆମେ। ନାଇଁ ନା ସାର୍ ଶୁଣିନୁ ସାର୍ ଶୁଣିନୁ। ନା ସାର୍ ଏଇଠୁ ଷ୍ଟାର୍ଟ କରନ୍ତୁ ହଉ ମୁଁ ସାର୍। ତମକୁ ହଉ, ହୁ ୱାଜ ଅନର୍ଡ ୱିଥ ଦ ଫାର୍ଷ୍ଟ ସିଆଇଡିସି ବିଶ୍ୱକର୍ମା ଆୱାର୍ଡ। ଦେଖ CIDC ମାନେ କଣ ପିଲାମାନେ? ସେଟା ହେଲା କନଷ୍ଟ୍ରକ୍ସନ ଇଣ୍ଡଷ୍ଟ୍ରି ଡେଭଲପମେଣ୍ଟ କାଉନସିଲ ହେଲା। କନଷ୍ଟ୍ରକ୍ସନ ଇଣ୍ଡଷ୍ଟ୍ରି ଡେଭଲପମେଣ୍ଟ କାଉନସିଲ ଇଏ କଣ କରିପାରେ ପିଲାମାନେ? ପ୍ରତିବର୍ଷ ଯୋଉ କମ୍ପାନୀ ଯେମିତି କି ଟାଟା ହେଲା, ତାପରେ JSW ହେଲା, ଯେମିତି କି ଆଉ କଣ ଟାଟା ବିର୍ଲା, ଯେମିତି କି ଆଉ କଣ L&T ହେଲା, ଏଗୁଡା ସବୁ କଣ ବଡ ବଡ ସବୁ କମ୍ପାନୀ ନା କନଷ୍ଟ୍ରକ୍ସନ ରେ ସବୁ ଥାଏ। ସେମିତି କି JSVN ଲିମିଟେଡ ସେ ବି ଗୋଟେ ପବ୍ଲିକ ସେକ୍ଟର କନଷ୍ଟ୍ରକ୍ସନ କମ୍ପାନୀ। ତ ସବୁ କମ୍ପାନୀ ମାନଙ୍କର ଗୋଟେ ଲିଷ୍ଟେଡ କରାଯାଏ ହେଲା, ତାଙ୍କର ଏଫୋର୍ଟ, ତାଙ୍କ କଣ୍ଟ୍ରିବ୍ୟୁସନ, ତାଙ୍କର କଣ ସବୁ ଜିନିଷ ଦେଖିକି ଗୋଟେ ବିଶ୍ୱକର୍ମା ଆୱାର୍ଡ ରେ ତାଙ୍କୁ ନା ମନୋନୀତ କରାଯାଏ। ତ 2024 ପାଇଁ ତାଙ୍କୁ କଣ କରାଗଲା ପିଲାମାନେ? ଯେ ଯୋଉ SJVN 15th CIDC ବିଶ୍ୱକର୍ମା ଆୱାର୍ଡ ରେ ମନୋନୀତ କରାଗଲା। ବୁଝିପାରିଲ? Yes, sir. Yes, sir. ହଉ ହଉ, ଚାଲ। ଇଣ୍ଡିଆଜ ଫାର୍ଷ୍ଟ ହୋମ ଗ୍ରୋନ୍ ଜିନ୍ ଥେରାପି ଫର କ୍ୟାନ୍ସର। ଦେଖ, ଆମ ଭାରତର ପ୍ରଥମ ହୋମ ଗ୍ରୋନ୍ ଜିନ୍ ଥେରାପି ମାନେ କଣ? ଏଟା ଗୋଟେ କ୍ୟାନ୍ସର ଗୋଟେ ଟ୍ରିଟମେଣ୍ଟ କରାଯାଏ ହେଲା। ଏଟା ହୋମ ଗ୍ରୋନ୍ ଜିନ୍ ଥେରାପି, ଗୋଟେ ଥେରାପି ଦିଆଯାଏ କାହା ପାଇଁ? ଗୋଟେ କ୍ୟାନ୍ସର ପେସେଣ୍ଟ ପାଇଁ ଦିଆଯାଏ। ତ ଏଇଟା ହେଲା ଆପଣ ପିଲାମାନେ କୋଉଠି କରାହେଲା ପିଲାମାନେ? କୋଉଠି? ଏଟା IIT ବମ୍ବେରେ। IIT ବମ୍ବେରେ କିଏ ଲଞ୍ଚ କଲେ ପିଲାମାନେ? ଆମର ପ୍ରେସିଡେଣ୍ଟ ଅଫ ଇଣ୍ଡିଆ ଦ୍ରୌପଦୀ ପିଲାମାନେ, ମୁର୍ମୁ। ଆମର ଦ୍ରୌପଦୀ ମୁର୍ମୁ। ଦ୍ରୌପଦୀ Yes. ମୁର୍ମୁ ହେଲା। who shown as third terms ହେଲା, ଥାର୍ଡ ଟର୍ମସ୍ ଆଜ ଇଜିପ୍ଟିଆନ ପ୍ରେସିଡେଣ୍ଟ। ଆମ ଇଜିପ୍ଟର 3 ଥର କିଏ ଆମର ପ୍ରେସିଡେଣ୍ଟ ହେଲା? ତାଙ୍କ ନାଁ ହେଲା ଅଲ ସିସି, ଆବଦେଲ ଫତା ଅଲ ସିସି ହେଲା। ସେ 3 ଥର କନଜିକ୍ୟୁଟିଭଲି କଣ ହେଲେ ପିଲାମାନେ? ପ୍ରେସିଡେଣ୍ଟ ହେଲେ। ମାନେ 2030 ପର୍ଯ୍ୟନ୍ତ ସେ ରହିବେ। 2030 ପର୍ଯ୍ୟନ୍ତ ସେ କଣ ହେବେ ହେଲା। ବୁଝିପାରିଲ? ତ ମତେ କହ ପିଲାମାନେ, ଇଜିପ୍ଟର କ୍ୟାପିଟାଲ କଣ ଅଛି? କଣ? କାଇରୋ କାଇରୋ ସାର୍। ପାଉଣ୍ଡ। କାଇରୋ ପାଉଣ୍ଡ। ସାର୍, କାଇରୋ ପାଉଣ୍ଡ। ସବ ଭେରି ଗୁଡ। କାଇରୋ ଆଉ କଣ? କଣ? कैपिटल इजिप्टियन पाउंड। वेरी, चलो। हु लीड्स इंडियन डेलीगेशन एट SCO सिक्योरिटी काउंसिल मीटिंग। देखो, एबे रिसेंटली सिक्योरिटी काउंसिल कोड चलछि पिला माने? ए जो ऑर्गेनाइजेशन कोड चलछि? आस्थाना काजाखस्तान चलछि। आस्थाना काजाखस्तान रे चलछि। तो पिला माने मते कुहो, ए जो SCO ता फुल फॉर्म? ସଂଘାଇ सांघाई କୋଅପରେସନ कोऑपरेशन ଅର୍ଗାନାଇଜେସନ। ऑर्गेनाइजेशन। ऑर्गेनाइजेशन तो आम देखो, जो समिट टा होउची, एससीओ रे केतरा देश अछंती मेंबर? 9ଟା। टोटल अछंती 8टा कंट्री ହେଲା। ସାର୍ 9ଟା टोटल କଣ୍ଟ୍ରି। अछंती फुल ଇରାନ मेंबरशिप। ଏବେ देखो, अच्छा 8ଟା एबे कंट्री ସାର୍। ना, हां ताले 9टा कंट्री। हां ठीक अछि, ठीक अछि मैडम। ना ना, ହେଲା फुल मेंबरशिप दिया होला ईरान को ହେଲା। सुनो, 9टा कंट्री ला फुल मेंबरशिप, बुझलो ने? ता
ତା ବାଦ ଅବଜର୍ଭର ଥାନ୍ତି ହେଲା, ଅବଜର୍ଭର କଣ୍ଟ୍ରି ବି ଥାନ୍ତି, ବୁଝିଲ ନା? ତ ଅବଜର୍ଭର କଣ୍ଟ୍ରି ମାନେ କଣ, ସେମାନେ ଫୁଲ ମେମ୍ବର ଥାଏ। ତ 9ଟା କଣ୍ଟ୍ରି ଯୋଉ ଯୋଉ ଅଛନ୍ତି, ତା ନାଁ କଣ? ଇଣ୍ଡିଆ, ପାକିସ୍ତାନ, ଇଣ୍ଡିଆ, ଚାଇନା, କାଜାକସ୍ତାନ, କିର୍ଗିସ୍ତାନ, ରଷିଆ, ତାଜିକିସ୍ତାନ, ଆଉ ଗୋଟେ କଣ ଉଜବେକିସ୍ତାନ, ବୁଝିପାରିଲ? ଆଉ ଗୋଟେ ହେଲା ଇରାନ, ହେଲା। ୟାର ହେଡକ୍ୱାର୍ଟର କୋଉଠି ପିଲାମାନେ? ବେଜିଂ, ଚାଇନା, ବେଜିଂ, ଚାଇନା, ହେଲା। ତ ଏସିଓ ମିଟିଂ କଣ ପିଲାମାନେ ପ୍ରତିବର୍ଷ ଗୋଟେ ଗୋଟେ ଦେଶରେ ହେଇଥାଏ, ହେଲା। ତ ଏଇ ବର୍ଷ କୋଉଠି ହେଲା ପିଲାମାନେ? ଆସ୍ଥାନା କାଜାକସ୍ତାନରେ ହେଲା, ଚାଲିଛି ସରିଲାଣି। ତ ଆମର ମତେ କୁହ, କୁହ କୁହ ସାର, କାର ସାର? କି? ହଉ, ହଉ, ହଉ। ମିଟିଂର ହେଡ୍ କିଏ ବା ଲିଡ୍ କିଏ ପିଲାମାନେ? ତାଙ୍କ କିଏ? ଅଜିତ ଡୋଭାଲ। ଅଜିତ ଡୋଭାଲ ସେ କଣ ପିଲାମାନେ ଏବେ ରିସେଣ୍ଟଲି ଅଛନ୍ତି ନ୍ୟାସନାଲ ସିକ୍ୟୁରିଟି ଆଡଭାଇଜର ଅଛନ୍ତି। ଆମ ଇଣ୍ଡିଆରେ କଣ ଅଛନ୍ତି ପିଲାମାନେ? ନ୍ୟାସନାଲ ସିକ୍ୟୁରିଟି ଆଡଭାଇଜର ଅଛନ୍ତି। ତାଙ୍କ ନାଁ କଣ ପିଲାମାନେ? ଅଜିତ ଡୋଭାଲ। ଅଜିତ ଡୋଭାଲ, ବୁଝିପାରିଲ? ତ କାଜାକସ୍ତାନ ଯୋଉ ମାନେ ହେଇଥିଲା ଯୋଉ ସେଟା ଲିଡ୍, ତାଙ୍କ ଦେଶର ଲିଡ୍ କିଏ ଥିଲା ପିଲାମାନେ? ତାଙ୍କ ପ୍ରେସିଡେଣ୍ଟ କିଏ? ତାଙ୍କ ନାଁ କାସିମ ଜୋମାଟ ତୋକାୟେଭ, ହେଲା। କାସିମ ଜୋମାଟ ତୋକାୟେଭ, ବୁଝିପାରିଲ? ସିଏ ହେଲା ଦ କରେଣ୍ଟ ଚେୟାରମ୍ୟାନ ଅଫ ଏସସିଓ। କାରଣ ଯୋଉ ଦେଶର ଏସସିଓ ମିଟିଂ ହବ ମାନେ ସେଇ ଦେଶର ଚେୟାରମ୍ୟାନ ହିଁ ଥାନ୍ତି, ବୁଝିପାରିଲ? ଠିକ ଅଛି, ଚାଲ ନେକ୍ସଟ କ୍ୱେଶ୍ଚନ ଦେଖିବା। NICES NICE program recently in news operated by which organization? ये जो नाइस प्रोग्राम कौन फुल फॉर्म प्लान है? नेशनल, लिखी दो, नेशनल सिस्टम फॉर क्लाइमेट एंड एनवायरमेंट स्टडीज, एनवायरमेंट स्टडीज, है नेशनल इंफॉर्मेशनल सिस्टम फॉर क्लाइमेट एंड एनवायरमेंट स्टडीज, नाइस रो फुल फॉर्म, है तो नाइस इस प्रोग्राम चली है रिसेंटली न्यूज लीड बा तार को ऑर्गेनाइजेशन ऑपरेट कर सेटा हला हमर इसरो। इसरो कौन कर पिला ना ऑपरेट करू। इसरो फुल फॉर्म पिला माने की कहलो? इसरो फुल फॉर्म कोन? Sir, अरे कौन Indian साइलेंट Space हेलो? रिसोर्स एंड ऑर्गेनाइजेशन हो इसरो रो हेडक्वार्टर अछि कोडी अछि? ବେଙ୍ଗାଲୁରୁ, ବାଙ୍ଗାଲୋର। इसरो रो के अछन? ଏସ୍ एस ସୋମନାଥ। सोमनाथ। सोमनाथ। एस सोमनाथ, वेरी गुड, शाबाश शाबाश। Recently, which post achieved a historic milestone by recording its highest ever throw Poland 6.43 TUs in the fiscal कौन year 2024? मत कहू पिलाने जो एटा कौन एक्चुअली जो ट्यूज टा कौन एक्चुअली किसी आइडिया अछि? कार किसी आइडिया थी मत भला कोई परियो? एनीवन? समस्त पढ़ु सारा ट्यूज गुड अछि, मिलियन ट्यूज, एटा कौन ट्यूज टा? हम्म, का किसी आइडिया नहीं? देखो ट्यूज माने कहबी हाँ कि नहीं कुह जन कि कुह हाँ କହିଦିଅନ୍ତୁ ସାର୍। देखो ये जो टी मान है पे बेसिकली हम जो कंटेनर देखो ये जो तुम कहते देखो ये कंटेनर है सॉरी एगुड़ा सब कौन एटा सब कार्गो सीट, कार्गो सीट एगुड़ा सब
सब कंटेनर बुझिपाल सब कंटेनर बुझिपाल ट्यूज माने पिला माने हला बेसिकली सब को पिला माने ए सब को वन पॉप जो केजी रे हिसाब हला केजी रे हिसाब एटा कोन हो पिला क्यारी क्यारी हला केते क्यारी कोइ परिबे माने केते देखो एगुडा कोन को पिला माने ए सब ट्यूज हला ये केते सब बहन कर परिबे हला ये सब ट्यूज हला केते केजी सब बहन कर परिबे याको कुहाଯାଏ ट्यूज तो एई वर्ष 2023-24 रे 6.43 मिलियन ट्यूज बहन करागला कोउठी को पोर्ट रे सब बेस्ट जवाहरलाल नेहरू पोर्ट एटा कोडी अछि पिलाने मुंबई महाराष्ट्र जेंते रिसेंट कहले पारादीप पोर्ट हैला सेमती अछि दीनदयाल पोर्ट सेमती जवाहरलाल नेहरू पोर्ट जोड़ा के 6.43 मिलियन ट्यूज से कौन गला बहन करला कोथरा को पिक्सल ईयर रे 2023-24 रे बुझ पालो एगुडा सब ट्यूज हैला से कौन कर पेला ए कंटेंट गुडा सब बोहिबे हैला बोहिबे सब थोइबे हैला यार सब लिमिटेशन थाए एई वर्ष कौन कर सब हाईएस्ट ट्यूज बहन करछ बुझ पाइला ठीक अछि चलो recently meta recently meta partner with whom co company सहित to expand its fast checking program in Indian press अच्छा हमरो पीटीआई सहित होला मेटा कोन कला पला ना पीटीआई सहित कोन कला गोटे टाई अप कला बुझ पालो ना कोन देख देखो मेटा द parent company of Facebook WhatsApp Instagram has extended its third party fact checking initiative in India by partnering with its PTI, Press in Trust of India. This collaboration established PTI as a dedicated fact-checking unit of the editorial department enabling the identification, reviewing and rating misinformation across the meta platform. देखो तुम जानते हो व्हाट्सएप हो कि इंस्टाग्राम हो कि फेसबुक हो बहुत सारा जिन माने जो मिस इनफॉरमेशन फैले कि नहीं डीप वीडियो भी चलती डीप कौन ମାନେ ଚାଲିଛି ସେଗୁଡା କଣ ପିଲା କରୁଛ ତାକୁ ଟ୍ରାନ୍ସପେରେଣ୍ଟ କରାଯିବ କାହା ସାଙ୍ଗେ ମିଶିକିରି ପ୍ରେସ ଟ୍ରଷ୍ଟ ଅଫ ଇଣ୍ଡିଆ ହେଲା ପ୍ରେସ ଟ୍ରଷ୍ଟ ଅଫ ଇଣ୍ଡିଆ ଇଏ କଣ କରୁଥିଲେ ଗୋଟେ ନ୍ୟୁଜ ଏଜେନ୍ସି ଆମର ଇଣ୍ଡିଆ ଗୋଟେ ନ୍ୟୁଜ ଆମର ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟ ର ବୁଝିପାରିଲ ତା ସାଙ୍ଗରେ ମେଟା ପ୍ଲାଟଫର୍ମ ମିଶିକି କଣ କରେ ପିଲାମାନେ ଯେତେ ସବୁ ମିସ୍ ଇନଫର୍ମେସନ କିଛି ହଉଛି ତାକୁ କଣ କରିବେ ନା ଫିଲ୍ଟରେସନ କରାଯିବ ବୁଝିଲ ତା ଯୋଗୁଁ ବହୁତ ସାରା ଜିନିଷ କଣ କରାଯିବ ମିନିମାଇଜ କରାଯାଇ ପାରିବ ବୁଝିପାରିଲ କାହାର କିଛି ଡାଉଟ ଅଛି ମତେ ପଚାର ହଁ କି ନାହିଁ ଚୁପଚାପ ରହିଗଲ ନା ଶୁଭୁନି सर ସାର୍ ଆଉଥରେ ଟିକେ କହିଦିଅନ୍ତୁ ସେ ଦେଖ ମେଟା ତ ଜାଣିଥିବ ମେଟା ହେଲା ଗୋଟେ କମ୍ପାନୀ ଯିଏ फेसबुक କି व्हाट्सएप ଫେସବୁକ୍ मार्केटिंग ହ୍ୱାଟ୍ସଆପ ଆଉ करेगा ଇନଷ୍ଟାଗ୍ରାମ ର କଣ ତାକୁ ମେଟା କରାଗଲା ଜାଣିଥିବ ହେଲା ମାର୍କ ଜୋକବର୍ଗ ତାକୁ ମେଟା କରିଦେଲା କମ୍ପାନୀଟାକୁ ତ ମେଟାରେ କଣ ଅଛି ପିଲାମାନେ ଫେସବୁକ୍ ଅଛି ହ୍ୱାଟ୍ସଆପ ଆପଣ ଜାଣିଥିବ ଯୋଉମାନେ ଫେସବୁକ୍ ୟୁଜ କରୁଛନ୍ତି ବା ହ୍ୱାଟ୍ସଆପ ୟୁଜ କରୁଛନ୍ତି ବା ଇନଷ୍ଟାଗ୍ରାମ ୟୁଜ କରୁଛନ୍ତି ସେମାନେ ସେଠି କଣ ହୁଏ ପିଲାମାନେ ବହୁତ ସାରା ମିସ୍ ଇନଫର୍ମେସନ ସାର୍କୁଲେସନ ହୁଏ ହେଲା ନଟ ଓନଲି ମିସ୍ ଇନଫର୍ମେସନ ନୁହେଁ ଭିଡିଓ ଫଟୋ ଏସବୁ କେତେ ସାରା ମାନେ ଅନଇନଫ୍ଲେସନ ବା ଏଇଗୁଡା ହୁଏ କି ନାହିଁ ହଁ ସାର୍କୁଲେସନ ହୁଏ କି ନାହିଁ ତ ସେଟା କଣ ହେଲା ପିଲାମାନେ ସିଏ କଣ କରୁଛି ମେଟା କଣ କରୁଛି ପିଲାମାନେ ଆମର ପ୍ରେସ ଟ୍ରଷ୍ଟ ଅଫ ଇଣ୍ଡିଆ ଏଟା ହେଲା ଆମ ସେଣ୍ଟ୍ରାଲ ये जो पीटीआई जो कहते पीटीआई प्रेस ट्रस्ट ऑफ इंडिया है पीटीआई या सागर मिसिक पार्टनरशिप मिसिक कौन करा पे से जो इनफॉरमेशन गुड़ा कौन करा पे फिल्टरेशन करा फिल्टरेशन माने कौन छाणिकी कौन करा माने जो इनफॉरमेशन गुड़ा ट्रुथ ताकू ही सेठी पोस्ट करा ताकू ही सेठी कौन करा माने माने ताकू ही एक्सेप्टेबल करा बाकी जिन कौन करा ताकू सब माने कौन करा सब डिलीट करा हैला तो एबे से जिन इनिशिएटिव निया जाय किए मेटा आउ का साथ मिसिकरी इंडियन प्रेस ट्रस्ट ऑफ इंडिया हला प्रेस ट्रस्ट ऑफ इंडिया मिसिकरी आ पीटीआई ला हमर सेंट्रल गवर्नमेंट रो ला पिला मन मन पीटीआई सेंट्रल सर गवर्नमेंट रो पीटीआर के एडो डीडी1 चेयरमैन बोलो रहउछन सर डीडी1 पीटीआई सब ए सब सब हां ऑब्वियसली पीटीआई चेयरमैन के पिला माने किचा एका आईडी अछि ଅଭିକ ସରକାର सर के अरे एन वाह सनत कुमार मैम वेरी गुड हां हां के एन सनत कुमार किए पीटीआई रो चेयरमैन मैडम जने कोन कहले आउ कार किछ अछि आईडिया हां
न्यू चेयरमैन ना पीटीआई। ସାର୍ ମାରିଲାକୁ ତ ସେଇଟା ଆସୁଛି KN ସନତ ହଉ କୁମାର। ତମେ ତାହେଲେ ଦେଖ ତମେ କହିଥିଲି ବା ଗୋଟେ କ୍ଲାସ ପୂର୍ବରୁ ଏବେ ଅଛନ୍ତି ନାଇଁ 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 ଆମର ପିଟିଆଇ ର କିଏ ଅଛନ୍ତି ଆମର ପ୍ରେସ ଟେଷ୍ଟ ଅଫ ଇଣ୍ଡିଆର କିଏ KN ଅଛନ୍ତି ମୋର ବି ମନେ ତମେ କଣ କହିଲ? ସାର୍ KN ଗୋଟେ କିଏ ଅଛି KN ସନତ କୁମାର। କେ ଏବେ କଣ ଏନ୍ ସାର୍ ଅଛି ସନତ ନେଟରେ କୁମାର। ତ ସାର୍ ଏଇଟା ଦେଖୁଛି। ଆଜ୍ଞା। ହଁ ସନତ କୁମାର ଏସ୍ ହେଲା ସନତ ଏସ୍ କୁମାର। ଏସ୍ ଏ ହଁ ଏବେ ସେଣ୍ଟ୍ରାଲ ଅଛନ୍ତି ସନତ କୁମାର ହେଲା। ସନତ କୁମାର ବି ରିସେଣ୍ଟଲି ଅଛନ୍ତି ଆମର ପ୍ରେସ ଟ୍ରଷ୍ଟ ଅଫ ପ୍ରେସ ଟ୍ରଷ୍ଟ ଇଣ୍ଡିଆର କଣ ଚେୟାରମ୍ୟାନ ଅଛନ୍ତି ଚେୟାରମ୍ୟାନ। ବୁଝିପାରିଲ। ହଁ ଚେୟାରମ୍ୟାନ ଅଛନ୍ତି। ସାର୍ ଏ ସ୍ପେଲିଂ ଟା ଟିକେ ଲେଖିଦିଅନ୍ତୁ ସାର୍। ହଁ ଲେଖିଦବା ଆରେ ଲେଖିଦବା। ଆଜି ମୋର ହେଡଫୋନ ଟା କାମ କରୁନି ବୋଲି ତମକୁ ସେ ଲାପଟପ ରେ କଣ କରୁଛି ବୋଲେ ପୁରା ଲାଗିକିରି ବସିବାକୁ ପଡୁଛି। ହଉ ସନତ କୁମାର ହେଲା SHANTH ସନତ ସାର୍ ଗୁଗୁଲ ରେ ତ କଣ କୁମାର ଅବିତ ସରକାର ବୋଲି ବିଜୁଲ ହେଲା ଶୋ ତ। କରୁଛି। ହ୍ୟାଲୋ ସାର୍। ନାଇଁ ଅଭି ସରକାର ନାହାନ୍ତି ଏବେ ସେ ଗଲେଣି ବା। ହଁ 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 ସାର୍ ସେଇଆ ଶୋ କରୁଛି ଏବେ ବି ଗୁଗୁଲ ରେ ସେଇଆ ତ। ଅଭି ସରକାର ଦୁଇକୁ ଥିଲେ ହେଲା 2020 ବେଳକୁ ଅଭି ସରକାର ଥିଲେ ବଟ ଏବେ ଅଛନ୍ତି ଆମର ସନତ କୁମାର ହେଲା। ହଁ ସାର୍। ଅଭି- ସନତ କୁମାର କଣ ହେଲା 2023 ରୁ ସେ ଆମର ତଥାପି ତଥାପି ଗୋଟେ କାମ କର କ୍ଲାସ ସରିଲା ପରେ ତ ମାନେ ଇଏ କରିବେ କିନ୍ତୁ ଯେତିକି ମୁଁ ସିଓର ଅଛି ସନତ କୁମାର ବା ଅଛନ୍ତି ହେଲା ଇନି ଅଛନ୍ତି ପ୍ରେସ ଟ୍ରଷ୍ଟ ଅଫ ଇଣ୍ଡିଆ ଅଛନ୍ତି ଚେୟାରମ୍ୟାନ ହେଲା ମୁଁ ସିଓର ଅଛି। ତଥାପି ତମର ଡାଉଟ ହେଲା ପରେ ଆଉ ତମକୁ କନଫର୍ମ କରିନା ମୁଁ ଗ୍ରୁପ ଛାଡିଦେବି ହେଲା ଠିକ ଅଛି ମ୍ୟାଡାମ। ହଁ ଦେଖ ସାର୍। India and which country recently India and which country recently collaborated to promote the Sanskrit research and education। ଦେଖ ଆମ ଇଣ୍ଡିଆ ଆମ ୱାର୍ଲଡ ରେ ଗୋଟେ ଜିନିଷ ମନେ ରଖ ହିନ୍ଦୁ କେତେଟା ଦେଶରେ ଅଛନ୍ତି ଗୋଟେ ହେଲା ଇଣ୍ଡିଆ ଆଉ ଗୋଟେ କୋଉଠି ନେପାଳ ତ ଅବଭିୟସଲି ସେଇଠି ହିଁ ତ ସାଂସ୍କ୍ରିଟ ହିଁ ହବ ନା କଣ ରିସର୍ଚ୍ଚ ଆଣ୍ଡ ଏଜୁକେସନ। ତ ଇଣ୍ଡିଆ ଆଉ ନେପାଳ କଣ କରୁଛି ପିଲାମାନେ ଆଗରେ ଅଛନ୍ତି ଟୁ ପ୍ରମୋଟ ସାଂସ୍କ୍ରିଟ ରିସର୍ଚ୍ଚ ଆଣ୍ଡ ଏଜୁକେସନ ହେଲା ବୁଝିପାରିଲ। ବୁଝିପାରିଲ କି ନାଇଁ ତ ମତେ କୁହ ପିଲାମାନେ ନେପାଳର ରାଜଧାନୀ କରିଛି କଣ? ନେପାଳର କାଠମାଣ୍ଡୁ ରୁପି। ହଉ ନେପାଳର ପ୍ରାଇମ ମିନିଷ୍ଟର କିଏ? ମୁଁ ଏବେ ପୁସ୍ ରିସେଣ୍ଟଲି କହିଥିଲି ପୁଷ୍ପ କାଲି କୁମାର ପର୍ଯ୍ୟନ୍ତ ଦହଲ। କହିଥିଲି ଦହଲ ପୁଷ୍ପହଲ who is the prime minister of Nepal। Which country has recently attracted the most foreign in Asia? କିଏ ରେ ବାବା ଆମ ଇଣ୍ଡିଆ। ଇଣ୍ଡିଆକୁ ସବୁଠୁ ଏଫଡିଆଇ ଆସୁଛି ଇଣ୍ଡିଆକୁ ସବୁଠୁ ବେଶୀ ଏଫଡିଆଇ ଆସୁଛି ତ ଏସିଆର ସବୁଠୁ ବେଶୀ ଏଫଡିଆଇ ଆସିଛି କାହାକୁ ଇଣ୍ଡିଆକୁ ଆସିଛି କେତେ ଆସିଛି ପିଲାମାନେ $3.63 ବିଲିୟନ। 3.63 ବିଲିୟନ। ତ ଦେଖ ଇଣ୍ଡିଆ ଫାକ ଆସିଛି ତାପରେ ସାଉଥ କୋରିଆ ତାପରେ ତାଇୱାନ ତାପରେ ଇଣ୍ଡୋନେସିଆ। ତ ମତେ କୁହ ପିଲାମାନେ ଆମର ଯୋଉ ଏଫଡିଆଇ ଫରେନ୍ ଡାଇରେକ୍ଟ ଇନଭେଷ୍ଟମେଣ୍ଟ ହେଲା ତ ଏଇ ଯୋଉ ଏଫଡିଆଇ ଯୋଉ ଆସୁଛି ଆମର ଫରେନ୍ ଫଣ୍ଡିଙ୍ଗ ଯୋଉ ଯାହା ବି ଆସୁଛି ତାର କିଏ ହାଏଷ୍ଟ କିଏ ମାନେ ଦେଇଛି ଆମର ଇଣ୍ଡିଆକୁ କୋଉ କଣ୍ଟ୍ରି ବେଶୀ ଦିଏ ଏଫଡିଆଇ? ୟୁଏସଏ। ନା ଆମେରିକା। ସବୁଠୁ ବଡ କୋଉ କଣ୍ଟ୍ରି ଆସେ ସବୁଠୁ ବେଶୀ ଆସେ ଜାଣିଛ ପିଲାମାନେ ଜାଣିଛ ସବୁଠୁ ବେଶୀ ଆସେ ମରିସିୟସ୍। 2023-24 ସବୁଠୁ ଆସିଲା ମରିସିୟସ୍ ତାପରେ ସିଙ୍ଗାପୁର। ମରିସିୟସ୍ କେତେ ପରସେଣ୍ଟ ପିଲାମାନେ 26%। ତାପରେ ସିଙ୍ଗାପୁର 23%। ସିଙ୍ଗାପୁର 23%। ତାପରେ ହେଲା ୟୁଏସଏ କେତେ ପିଲା ହେଲା 9% ମାତ୍ର 9% ବାବା
तापर नेदरलैंड 7%, जापान 6%, एमती अच्छी आउ बुझ पाले ने। एते मन रखि तो के हाईएस्ट के एफडीआई दिए इंडिया को सब बेस थिला मॉरिशस हला। व्हिच कंट्री हैज स्टार्टेड यूपीआई पेमेंट थ्रू फोन पे? को कंट्री पिला माने एबे रिसेंटली फोन पे द्वारा यूपीआई पेमेंट आदान प्रदान करा गला। सिंगापुर जे कंट्री जे कि यूपीआई हमर कोडा फोन पे यूज करिला। तो सिंगापुर रो कैपिटल कौन से कोन पिला माने? सिंगापुर सिटी डॉलर। डॉलर। वेरी गुड, सिंगापुर सिटी डॉलर। आ सिंगापुर रो एबे करेंट प्रेसिडेंट के छन पिला माने हम इंडियन हम कहितली माने गोटे मास पूर्वरु केते थर 2-3 थर कहिछि ताको ना कोन थर्मान कहिछि बा तमानको देखि दउछु। थर्मान सांग सांगमु गाथारन अच्छा गाराथान गाराथान गारा एमा ताको नाले पूरा थर्मान बोली देबो। हाँ ताको नाले थर्मान सान सान सानमु गाथारन हला। थरन सांगमु गाथारन हला हु इज द करेंट प्रेसिडेंट ऑफ कोडी सिंगापुर बुझ पाला। तो सिंगापुर कंट्री जे कि हमर फोन पे यूपीआई रे पेमेंट प्रदान करा गला बुझ पाइलो ठीक अछि। चलो व्हेयर एज एलसीए लाइट कॉम्बैट कोन कोन रे बाबा एलसीए फुल फॉर्म कोन? लाइट कॉम्बैट एयरक्राफ्ट तेजस एयरक्राफ्ट। MK1A कंप्लीट एयरक्राफ्ट एयरक्राफ्ट तेजस MK1A completed recently बांगालुरु है बेंगालुरु रे हमर बेंगालुरु रे कोन गला प्लान फा कोन गोटे रेज हैंड को लिखि। हाँ अभिजीत प्रधान कोन को कोन क्वेश्चन अवधान सर सर एटा तेजस रो कोउ वर्जन टा? 1A MK1A बुझ पाइल एटला एमके माने कोन मार्क पा मार्क देखो जेतले हमर साउंड सहित देखो हमर जते सब स्पीड काउंट हुए हमर जो जते सब एयरक्राफ्ट डक सब साउंड रे माने कोन माने मार्किंग कर जाय कि नै तो जते स्पीड साउंड रे बुझल नै से साउंड कोन कहै छै ना मार्क को जाय हमर एलसीए हैला एलसीए मार्क हैला सेटार वर्जन हमर होला मार्क A1 ए जा को जाय मार्क A1 এই ভার্সনটা কোন করতে না কমপ্লিটেড ইটস ফার্স্ট ফ্লাইট রিসেন্টলি কোন করা আপনারা বাঙ্গালুরু না বেঙ্গালুরু নেক্সট কিবা which country supports বিমস্টেক চার্টার কোনটি পিলা মানে বিমস্টেক जो চার্টার দেখো বিমস্টেক গুড আমার কোন গুড অপশন আছে বিমস্টেক বিমস্টেক ফুল ফর্ম কোন পিলা মানে कौन कहले सर सुना गलानी? मैडम Bay of Bengal initiative for multi-sectoral technical and economic cooperation आउ थे कहबी बे ऑफ बेंगल इनिशिएटिव फॉर मल्टी सेक्टर कॉर्पोरेशन। तो ये जो बिमस्टेक गुटे कौन गुटे पिला गोटे ऑर्गेनाइजेशन हैला कंट्री को 7टा कंट्री को नेगिरे बिमस्टेक गठन करा जायछि कोन कोन भूटान बांग्लादेश इंडिया थाईलैंड म्यांमार आउडे श्रीलंका ये 7टा कंट्री नेगिरे कोन गुटे ऑर्गेनाइजेशन करा ता नाला बिमस्टेक। तो बिमस्टेक गुटे चैप्टर चैप्टर माने गुटे नोटिस हैला बाउटा गुटे कोन कह जाय गुटे चैप्टर कोन कोडिया कोन कह यार पिला माने सर अध्याय गोटे रूल्स
ଅଧ୍ୟାୟ, ହଁ ଅଧ୍ୟାୟ ବା ନାଇଁ ଏଟା ଚାପ୍ଟର, ଚାପ୍ଟର ଚାପ୍ଟର ହେଲା ଅଧ୍ୟାୟ କହିବେ ହେଲା। ଚାପ୍ଟର ମାନେ ଗୋଟେ ରୁଲ ହେଲା, ଗୋଟେ ଗଠନ କର ଆମ ଭାରତର ଇଣ୍ଡିଆ ହେଲା। ରୁହ ରୁହ ରୁହ। BIMSTEC charter was presented by Deputy Prime Minister and Minister for Foreign Affairs Narayana Kaji Sretha in the lower अच्छा हाउस ऑफ द फेडरल पार्लियामेंट ऑफ नेपाल। अच्छा नेपाल, नेपाल सपोर्ट कला ହେଲା, नेपाल କଣ କଲା ସପୋର୍ଟ କଲା। ଆଉ ବିମଷ୍ଟେକ ର ପିଲାମାନେ ଯାହା ବି କିଛି ହଉଛି ଇଣ୍ଡିଆ ସବୁବେଳେ ତାକୁ ସପୋର୍ଟ କରେ, କେବେ ତାକୁ ଅପୋଜ କରେ ନାହିଁ ହେଲା। ଇଣ୍ଡିଆ ସବୁବେଳେ ସପୋର୍ଟ କରେ। ତ ଏଇ ଏବେ ରିସେଣ୍ଟଲି ଯୋଉ ବିମଷ୍ଟେକ ଗୋଟେ ଚାପ୍ଟର ବା ଗୋଟେ ରୁଲସ ଗଠନ କରାଗଲା, ରୁଲସ ଗୁଡାକୁ କୋଉ ଦେଶ ସପୋର୍ଟ କଲା ପିଲାମାନେ? ଆମର ନେପାଳ ଯିଏକି ସପୋର୍ଟ କଲା ହେଲା। ବୁଝିପାରିଲ? ଠିକ ଅଛି। ଆଉ ଯୋଉ ଯେତେ ବି ସବୁ ରୁଲସ ଗୁଡା ଯାହା ବି ଯୋଉ ରୁଲସ ଗୁଡା ସବୁ ସବୁ ଦେଶର ପାର୍ଲାମେଣ୍ଟରେ ଅଣାଯାଏ, ତାପରେ ତାକୁ ପାର୍ଲାମେଣ୍ଟରେ ତାକୁ କଣ କରାଯାଏ? ଆକ୍ସେପ୍ଟ କରେ। ସେମିତି ନେପାଳରେ ବି କରାହେଲା, ନେପାଳରେ ବି ଆକ୍ସେପ୍ଟ କରାଗଲା। ଚାଲ, who is first Indian footballer to be signed by Latin America club? ଦେଖ ଆମର ଇଣ୍ଡିଆର ଯେ ଫୁଟବଲର ଜଣେ ହେଲା, ତାଙ୍କ ନାଁ କଣ? ତାଙ୍କ ନାଁ ହେଲା ଏ ଯୋଉ ବିଜୟ ଛେତ୍ରୀ। ସେ ହେଲା ଇଣ୍ଡିଆନ ଫୁଟବଲର। ସେ କଣ ପିଲା ମାନେ ଆମେରିକାନ କ୍ଲବ ହେଲା, ସେଠି ସେ କଣ କରୁଛନ୍ତି ମାନେ ଖେଳିବା ପାଇଁ ସେ ସାଇନ କରିଛନ୍ତି ହେଲା। ବୁଝିପାରିଲ ନା? ଯେମିତି କି सर ये सुनील छेत्री के रिलेटिव की ଜାଣିନି ଭାଇ ହେଲା, ସେ ଛେତ୍ରୀ ବାତି ହେଇଥିପାରେ କି ହେଲା, ତ ଆମ ଇଣ୍ଡିଆ ତାଙ୍କ ନାଁ ବିଜୟ ଛେତ୍ରୀ ହେଲା। ସେ କଣ ହେଲା ପିଲା ଫାଷ୍ଟ ଇଣ୍ଡିଆନ ପ୍ଲେୟାର ଯିଏକି ଫୁଟବଲ ସେ ଖେଳିବେ। ବୁଝିପାରିଲ? ଆମ ସୁନୀଲ ଛେତ୍ରୀ କଣ ପିଲାମାନେ ଅଲରେଡି ଆମର ଯୋଉ ମଞ୍ଚେଷ୍ଟର ୟୁନାଇଟେଡ୍ ଖେଳିଥିଲେ ନା କଣ, ମୁଁ ଯେତିକି ଜାଣିଥିଲି। ସେମିତି ଆମ ଇଣ୍ଡିଆନ ପ୍ଲେୟାର ଯିଏକି ଆମ ଲାଟିନ ଆମେରିକା ଖେଳିବେ, ତାଙ୍କ ନାଁ କଣ ନା ବିଜୟ। ବୁଝିପାରିଲ? ଆଉ ସିଏ କଣ କରୁଛନ୍ତି ନା ଆମର ଯୋଉ ଇଣ୍ଡିଆନ ସୁପର ଲିଗ୍ ଚାଲିଛି IS, ସେ କୋଉ ସେଥିରେ ବି ସେ ଖେଳୁ, ସେ କୋଉ ଟିମରେ ଖେଳୁଛନ୍ତି? ତାଙ୍କ ଟିମ ନାଁ ହେଲା ଚେନ୍ନାଇଆନ FC ଫୁଟବଲ କ୍ଲବ ହେଲା, ଚେନ୍ନାଇ ଫୁଟବଲ କ୍ଲବ। ବୁଝିପାରିଲ? ଠିକ ଅଛି। ଚାଲ, world most powerful laser develop in which country? ହେଲା, ଆମର ୱାର୍ଲଡ ସବୁଠୁ ମାନେ କଣ ସବୁଠୁ ପାୱାରଫୁଲ ଲେଜର ଯୋଉ ଡେଭଲପ କଲା କୋଉ କଣ୍ଟ୍ରି ଡେଭଲପ କଲା ପିଲାମାନେ? ରୋମାନିଆ, ରୋମାନିଆ। ଆଉ ଏଇ ଲେଜର ଦ୍ଵାରା କଣ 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 କରାଯାଇପାରେ? ବହୁତ କିଛି କରାଯାଇପାରେ। ଲେଜର ତମେ କଟିଂ କରିପାରିବ, ତମେ ମାନେ କଣ କହନ୍ତି ଜାହାଜକୁ ବି ଟାର୍ଗେଟ କରିପାରିବ ହେଲା। ତ ଏଟା ମୋଷ୍ଟ ପାୱାରଫୁଲ ଲେଜର ଗଠନ କରା କୋଉଠି କରାହେଲା ପିଲାମାନେ? ରୋମାନିଆ, ରୋମାନିଆ ଦେଶ। ମତେ କୋଉ ପିଲାମାନେ ରୋମାନିଆର କ୍ୟାପିଟାଲ କଣ? ସେ କଣ ପିଲାମାନେ? ହୁଁ सर बुचारेस्ट। बुचारेस्ट, भेरी गुड भेरी गुड। रोमानियाର କ୍ୟାପିଟାଲ ବୁଚାରେଷ୍ଟ। କରେନ୍ସି? सर रोमानियन लियू କଣ? ना कौन सर रोमानियन लियू ना कौन एमती गोटे अछि। ହଁ ରୋମାନିଆନ ଲିଉ ହେଲା, ମୁଁ ଲେଖି ଦଉଛି ବୁଚାରେଷ୍ଟ ହେଲା କଣ କ୍ୟାପିଟାଲ, ଆଉ ରୋମାନିଆନ ଲିଉ, ରୋମାନିଆନ ଲିଉ ହେଲା। ତାର କିଏ ଅଛନ୍ତି ପ୍ରେସିଡେଣ୍ଟ? ତାଙ୍କ ନାଁ କଣ ପିଲାମାନେ? ତାଙ୍କ ନାଁ ହେଲା କ୍ଲାଉସ ଲୁହାନିସ। କ୍ଲାଉସ ଲୋହାନିସ, କ୍ଲାଉସ ନୋହାନିସ who is the current president of ରୋମାନିଆ ହେଲା। ଆଉ ବୁଚାରେଷ୍ଟ ହେଲା କଣ ପିଲାମାନେ? ତାର ହେଲା କ୍ୟାପିଟାଲ, ଆଉ ଲିଉ ହେଲା କରେନ୍ସି। ବୁଝିପାରିଲ? ଆଉ ରୋମାନିଆରେ କଣ ହେଲା ପିଲାମାନେ? ୱାର୍ଲଡ ସବୁଠୁ ପାୱାରଫୁଲ ଲେଜର ବା କଣ କରାହେଲା? କଣ ପିଲାମାନେ ଆମର କଣ ଡିସ୍କଭର କରାଗଲା। ଡିସ୍କଭର ଆମର କଣ କହନ୍ତି? ଆମର କଣ କରିବେ ପିଲାମାନେ? ଡିସ୍କଭର କଣ ଦିଆ ଡିସ୍କଭର କରା ହକି ଇଣ୍ଡିଆର ଆୱାର୍ଡ ଦିଆହେଲା ହେଲା। 2024 ପାଇଁ ହକି ଇଣ୍ଡିଆ ପିଲାମାନଙ୍କୁ ଆୱାର୍ଡେଡ କରାହେଲା।
देखो ताको ना कौन पिलाने गोल बेस्ट गोल कीपर ऑफ द ईयर ताको पीआर श्रीजेश हैला डिफेंडर ऑफ द ईयर हमृत हरमनप्रीत सिंह हैला हरमनप्रीत सिंह हैला सिंह हैला मिड हार्दिक सिंह फॉरवर्ड ऑफ द सिंह हैला फॉरवर्ड ऑफ द ईयर अभिषेक सिंह तापर वुमेन अंडर 29 सॉरी 21 प्लेयर ना कोन विकास सोने सेटा तुम माने स्क्रीनशॉट नेकी रखि था जे सर एटा हमर हॉकी इंडिया जो अवार्ड दियाला एई मानक सब दिया गला रिसेंटली बुझ पाइलो चलो ଏବେ କଣ Microsoft and OpenAI are planning 100 Sir, excuse me, of sir. what Sir, out 100 କରି billion ଟିକେ କଣ sir, excuse me, sir, out କରି ଟିକେ insert ହଉନି sir. କୋଉଟା କୋଉଟା କଲା କୋଉଟା Sir, ସେଇ ହକି ଇଣ୍ଡିଆ ହଉ award ଟିକେ ଟା ଆର କିଛି ଦରକାର ନାହିଁ ଜାଣି ବୁଝିପାରୁଛି ଶୁଣ ହଉ ହଉ ସେଟା ମୁଁ ତମମାନଙ୍କୁ ପିଡିଏଫ ଦେଇଦେବି ଏବେ ତ କ୍ଲାସ ସରିଲା ପରେ ସାଙ୍ଗେ ସାଙ୍ଗେ ମୁଁ ପିଡିଏଫ ତମ ଗ୍ରୁପରେ ଛାଡ଼ିଦେବି ହେଲା ବ୍ୟସ୍ତ ହୁଅ। okay. ଦେଖ ହକି ଇଣ୍ଡିଆରେ ଆଉ ଯୋଉ ଆୱାର୍ଡ ଦିଆହେଲା ପିଲାମାନେ तो गोलकीपर काको देला बेस्ट गोलकीपर पीआर सीरीजेस डिफेंडर ऑफ द ईयर का ने हरमिनप्रीत सिंह को दियाला तापरे मिडफील्डर काको दियाला हार्दिक सिंह को दियाला ऑफ द ईयर काको दियाला पिला माने अभिषेक सिंह को दियाला वुमेन अंडर 21 प्लेयर ऑफ द ईयर काको दियाला पिला माने दीपिका सोनेन को दिया गला ठीक अछि हला किस तो ने पीडीएफ हम संगे संगे मु अपलोड कर देबी ग्रुप ये हला माइक्रोसॉफ्ट ओपन एआई है दिटा अलग कंपानी है ओपन एआई गोटे कंपानी गोटे जी कि कौन कर प्लानिंग 100 बिलियन ऑफ कौन इन्वेस्ट कर स्टार गेट सुपर कंप्यूटर देखो गोटे मासिव सुपर कंप्यूटर क्लस्टर गोटे कौन कर गोटे तैयारी करा जिया पे माइक्रोसॉफ्ट आउ किए ओपन एआई दी जन मिसिकरी कौन कर गोटे स्टार गेट गोटे कंपानी गोटे ना है स्टार ना ता कौन दिया जाबो कौन पे सुपर कंप्यूटर जानते सुपर कंप्यूटर जानते ହେଲା ୱାର୍ଡ ସବୁ ସୁପର କଣ କଣ ପିଲାମାନେ ସେଠି କଣ ହୁଏ ପିଲାମାନେ ସବୁଠୁ ଫାଷ୍ଟେଷ୍ଟ ଯେତେ ସବୁ ପ୍ରୋଗ୍ରାମିଂ ବା ସ୍ପିଡ ମାନେ ନେଟ ସ୍ପିଡ ଏଇ ସବୁ ଏଥିରେ ହିଁ କରାଯାଏ ହେଲା ତ ସେଇ ଜିନିଷଟା ବନେଇବା ପାଇଁ $100 ବିଲିୟନ ଇନଭେଷ୍ଟ କରାଯିବ ତା ନା କଣ ଦିଆଯିବ ସାର୍ଗେଟ ତା ନା ଯିବ ସାର୍ଗେଟ ହେଲା ଗୋଟେ ନ୍ୟୁ ସୁପର କମ୍ପ୍ୟୁଟର ବନାଯିବ ତା ନା ହେଲା ସାର୍ଗେଟ ହେଲା କୋଉ କମ୍ପାନୀ ହେଲା ମାଇକ୍ରୋସଫ୍ଟ ଆଉ आई केते टंका इन्वेस्ट करे पिलाने $1 हैला थिबु कौन पिलाने श्रीलंका ये जो सर माइक्रोसॉफ्ट था का सीईओ किए सर छातु हाँ किए रे पिलाने अरे माइक्रोसॉफ्ट सीईओ किए जाननो कुह ସତ୍ୟ ନାଡେଲା। सत्य नाडेला वेरी गुड आउ ओपन एआई रो ओपन एआई रो सैम Sam अल्टमैन हैला Altman, sir. हाँ हाँ सैम अल्टमैन हैला सैम अल्टमैन सैम सीईओ कार ओपन एआई जो चैट जीपीटी सुन दियो चैट जीपीटी तुम जहां भी किसी क्वेश्चन पुट करबा सब संगे संगे सब तुम हैला चैट जीपीटी बुझ पाइलो ठीक अच्छे चलो का कैट्छा शुनिथिबो हमर बे इलेक्शन टाइम आसीगला एबे से कौन हम सी तापर दोष लदियो सी तापर दोष लदियो सब चलछि ना नहीं ये जो काछा थिबु जो माने एटा का संगे डिस्ट्रीब्यूट चलछि इंडिया और श्रीलंका भितरे बुझ पाइलो ना नहीं ये जो काछा थिबु जो ए जो आइलैंड टा माने एटा कोन ला पिला माने हमर कोन कहउछन्ती एटा एटा हमर इंडिया रो थिला एटा कोन ला पिला माने हमर किए किए दे देले हमर इंदिरा गांधी कोन करले पिला माने को दान धर्म ମାନେ ଗୋଟେ ମାନେ ବଡ ଲଜ୍ଜାର କଥା ହେଲା ବୁଝ ସତ କଥା କହିବ ହେଲା କିଛି କାମ ନାହିଁ ତାକୁ ଦେଇଦେଲେ ତ ଏବେ କଣ ମାନେ ଏବେ ଡିସ୍ପ୍ୟୁଟ ଚାଲିଛି ନା ନାଇଁ ଆମ ଇଣ୍ଡିଆ ଆଉ ଶ୍ରୀଲଙ୍କା ଭିତରେ ହେଲା ରିସେଣ୍ଟଲି କଣ ହେଇଛି ପିଲାମାନେ
एटा हमर हाइलाइटेड गुडी न्यूज़ था हला काछा थीपु एटा गुडी अछि हला ई जिंसरा मन रखितो एटा हला बे रिसेंटली बे हमर गोटा हॉट न्यूज़ चालिछि हला का भीतर डिस्प्यूट चालिछि पिलाने इंडिया और श्रीलंका भीतर तो मते को पिलाने श्रीलंका रो प्रेसिडेंट के अछंदी कौन रानी साइलेंट हो गेलो रानी विक्रम सिंह। विक्रम सिंघे हला रानिल विक्रम रानिल सिंघे हु इज द प्रेसिडेंट ऑफ विक्रमसिंघे हां रानिल विक्रम सिंघे हला सी अछंदी करंट प्रेसिडेंट ऑफ श्रीलंका आउ श्रीलंका कैपिटल करेंसी कोन पिलाने कोलंबो रूपी कोलंबो रूपी जयवर्धन कोलम पुरा रूपी आ उडे कैपिटल कोन पिलाने जयवर्धन पुरा कोटे जयवर्धन हां जयवर्धन कोटे जयवर्धन पुरे कोटे जयवर्धन पुरा कोटे हु इज द ऑथर ऑफ बुक कोड डिपेंड लिविंग इन द शैडो ऑफ एआई देखो एटा गोटे हाइलाइटेड गुडी बुक साल गोटे क्वेश्चन आसो निहाती तुम पिला माने तुम एग्जाम रे तो सेही देखो ता ना कोन कोड डिपेंडेंट कोड डिपेंडेंट एआई तो यार की ऑथर चल पिला यार की लेखक मधुस्मिता मुर्गिया सब मधुमिता ता मुर्गिया हाँ मधुस्मिता सब मधुमिता मधुस्मिता सॉरी नहीं मधुमिता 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 हाँ मधुमिता मुर्गिया ऑथर ऑफ कौन कोड डिपेंडेंट लिविंग इन द शैडो ऑफ ए ठीक अच्छे चलो यूनाइटेड नेशन रिसेंटली अपॉइंट्स व्हिच कंट्री टू लीड वुमेन राइट्स फोरम डिस्पाइट क्रिटिसिज्म तो जानते पिला तुमको हस लगे यार आंसर कौन जानते पिला यार आंसर है सऊदी अरबिया है सऊदी अरबिया जो कंट्री सबुठू कौन कले पिला ये जो कौन कहते बुढ़ा फुरका है कि जेते सबू माने को जेते सब कहते ने बहुत हैरान करे आ प्रेशराइज करे भी जे तो माने बुर्का पिंधो से माने कौन अच्छी मन मान है तो सेही कंट्री को अवार्ड दिया कोथि पिला माने वुमेन्स राइट्स फोरम लज्जार कथा भावना वुमेन्स ताको कौन करा अपॉइंटमेंट करा गला है जोटा कि माने कौन कर लज्जार कथा भाई जो कंट्री निज वुमेन मान को फ्रीडम दे पार सी आमर वुमेन्स राइट्स पे सी पुणी बुझल ना छाड़ जहाँ जाए हो मो पिला सऊदी ସାର୍ अरब ଆପଣଙ୍କର ଟିକେ कैपिटल ନେଟୱାର୍କ करेंसी କ୍ଲିୟର कौन ହଉନି। हाँ हाँ बुझिली बुझिली जानी राति टाइम टिके रहुनी परा कौन करिया टिके असुविधा होउछ राति टाइम टा एबे सब सुबुची तो नहीं ଆଜ୍ଞା ମଝିରେ ମଝିରେ ଟିକେ ନେଟୱାର୍କ କ୍ଲିୟର ହଉନି ତ। हाँ हाँ बुझी पाउछ अरे टिके राति टाइम टिके होउछ जेंती राति टाइम टिके होउछ बा राति कौन होची हो problem? मते कुआ सऊदी अरब कैपिटल करेंसी कोन रियाद रियाद रियाल रियाद रियाल सऊदी अरबिया रो की अछंदी प्राइम मिनिस्टर बा की मोहम्मद ये बिन माने सलमान मोहम्मद बिन प्रिंसेस सलमान मोहम्मद बिन सलमान वेरी गुड यूनाइटेड नेशन रो की अछंदी प्रेसिडेंट आंटोनियो गुटरेस नहीं सरीगलानी टर्म सरीगलानी एबे अछंती डेनिस फ्रांसिस हैला केते थर कहबा त माने को हां हौ कोन हला डेनिस फ्रांसिस हैला डेनिस फ्रांसिस हु इज द करेक्ट यूनाइटेड नेशन करे जो कोन न्यूयॉर्क हैला न्यूयॉर्क बुझ पा चलो बिल्स टू शट डाउन फॉरेन ହେଲା ମାନେ ସେମାନେ କଣ କରିବେ ପିଲାମାନେ ଏବେ ଯୋଉ ଜାଣିଛି ଇସ୍ରାଏଲ ଆଉ ହମାସ ଯୋଉ ଚାଲିଛି ହେଲା କନଫ୍ଲିକ୍ଟ ସେଥିପାଇଁ କଣ ପିଲାମାନେ ଆମର ଇସ୍ରାଏଲ ବେଞ୍ଜାମିନ ନେତାନ୍ୟାହୁ କଣ କରିଛନ୍ତି ପିଲାମାନେ ଫରେନ୍ ଯେତେ ମିଡିଆ ଅଛନ୍ତି ବା ଫରେନ୍ ସମସ୍ତଙ୍କୁ କଣ ପିଲାମାନେ ସଟଡାଉନ ବନ୍ଦ କରିଛନ୍ତି ହେଲା କଣ ପାଇଁ କାରଣ ତାଙ୍କ ଦେଶ ବିରୁଦ୍ଧରେ ସେ କଣ କିଛି ନ୍ୟୁଜ ନ ଛାପି ପାରନ୍ତୁ ବୁଝିପାରିଲ ସେଇଥିପାଇଁ ତା କଣ କଲା ନା ଯେତେ ସବୁ ଫରେନ୍ ମିଡିଆକୁ ପ୍ରୋହିବିଟେଡ କରାଗଲା ବୁଝିଲ କୋଉ କଣ୍ଟ୍ରି କଲା ପିଲାମାନେ ଆମର ଇସ୍ରାଏଲ ହେଲା
इजराइल। हाँ इजराइल कैपिटल कौन सी कौन पिलाने? जेरूसलम। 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 और इजराइल करेंसी? न्यू सेकेल। सेकेल सर। और इजराइल प्राइम मिनिस्टर किए अछंती? हाँ कुआ कुआ। बेंजामिन नेतान्याहू। हाँ बेंजामिन नेतन्याहू होला। बेंजामिन नेतन्याहू। गुड, वेरी गुड, वेरी गुड। Who launched? So actually company होगा who होगा ना? Who launched Scores 2.0? Scores 2.0 a new and more version of the grievance कौन रिग्रेसल सिस्टम। देखो सेबी कौन करछि पिला माने? सेबी कौन करछि पिला माने? स्कोर्स 2.0 ना गोटे लॉन्च करछि कोन पिला माने? गोटे ऐप लॉन्च करछि। सेथरे कोन हो पिला माने? हमर बहुत इजी रे हमर कोन कस्टमर माने। तो मते को पिला माने ए जो सेबी रो ना सिक्योरिटी ऑफ इंडिया सेबी रो की अछन चेयरमैन? माधवी बोरीभुज। माधवी पूरी बीच। हाँ माधवी पूरी बीच। तो सेबी हेडक्वार्टर कोड अछि? मुंबई। मुंबई। गुड, वेरी। खाली 300 मन होता। स्कोर 2.0 किए करला पहला सेबी लॉन्च करला। टू Corbyn leading RBI introduced new initiative। अच्छा which initiative माने को initiative माने ये जो Corbyn initiative कोन आंछ बिले माने एडा सब कोन एडा खाला कार के आइडिया अछि? सर कौन कहले सर? एनीवन? ये जो एडू लिखा अछि देखो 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 स्क्रीन को देखो। कोर्बिन एटा कोन या लीडिंग एटा कोन लेंडिंग एटा कोन एटा काहे आइडिया अछि? कहबो दे पूरा खुशी हो जाता। पिलाने बेसिकली कोन होची हम जो इलीगली सब गेम फेम होनी इलीगली पैसा नबा आनीबा इलीगली जते सब मिसयूज यूटिलाइज होची कोन पैसा रो एपट सपट ताकू रोकिया पय गोटे न्यू इनिशिएटिव आनिस लॉन्च। तो आरबीआई ना ता ना कोन डिजिटल इंडिया ट्रस्ट एजेंसी। डिजिटल इंडिया एजेंसी बुझला? ठीक अछि। लॉन्ड्रिंग जो इलीगल हो जहां भी किसी जो पैसा सर नबा एटा आनीबा जो सब इलीगल लोन होची सेक्टर रे होती बोले ये जो कोडा लेंडिंग के सेक्टर रे କିଛି ମାନେ ମାନେ ଏ ଯୋଉ କୋଡିଂ ଇଲିଗାଲ ଆକ୍ଟିଭିଟି ଯା ସେଟା ଲୋନ ଦବା ନବା ଫ୍ରଡ हम्म ଗୁଡାକ ଯୋଉ ହଉଛି ସେଗୁଡା ତ हाँ हाँ लेंडिंग हाँ सेक्टर। हाँ हाँ लोन नबा दबा से तो पैसा कारोबार सब। हाँ हाँ से जो पैसा डिजिटल कारोबार लेंडिंग सब सेक्टर रे हଉଛି। ହେଲା ସେଇ हाँ କାର୍ଯ୍ୟକୁ ତାକୁ କଣ ବାସ୍ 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 ତାକୁ ରୋକିବା ପାଇଁ ଗୋଟେ ନ୍ୟୁ ଇନିସିଏଟିଭ ନିଆଯାଇଛି କାହା ଦ୍ୱାରା? ଆରବିଆଇ ଦ୍ୱାରା। ତା ନା କଣ ପିଲାମାନେ? ଡିଜିଟାଲ ट्रस्ट डिजिटा है ता ना तारा कौन ता सर्टकट ना डिजिटा ता फुल फॉर्म है डिजिटल इंडिया ट्रस्ट एजेंसी। बुझ पाइल? ठीक अच्छे चलो हौ पिला माने आमे अराउंड 34टा क्वेश्चंस भल भल क्वेश्चंस नहीं चंदी हैला। तो मते कथा को जार किछि बुझी होने मते ग्रुप रे हो कि पर्सनल तमे मेसेज करि परिबो जे सर मते एटा दरकार बा सर मते एटा बुझी पारुने। तमे तमे बहुत पिला एक्टिव ना बहुत पिला जे देखुछि क्वेश्चन किछि पचारुना को माने किछि मटेरियल से मागुनो हैला। अरे मागिले सर मते भी खुशी लागिबो जे सर पिला मागुछन्ती पिला पढ़ा पढ़ी करछन्ती तो भी इंटरेस्ट हबो। बुझलो कि नहीं? तो तुम से जिनिस सर कुह मत जिनिस को सार मत झील मुझे दरकार सार एटा ये कुह हैला। हाँ कुह कुह ସାର୍ ଯୋଉ ଓଡିଶା ଜିକେ ର ଯୋଉ ଦେଇଛନ୍ତି ତାର ଆନ୍ସର ଗୁଡାକ ଯୋଉ ହାଇପେନ ମରା ହେଇଛି ସେଗୁଡାକ କି? ସେଗୁଡାକ ହିଁ ହେଲା ସେଗୁଡା ଆଜ୍ଞା ହାଇପେ सर आज जगह हाइफन मारा है सर गुड मारा है ହେଲା। किसी। ଆଉ ହଁ ଗୋଟେ ଗୋଟେ ହାଇପେନ ମରା ହେଇନି ଗୋଟେ ସାର୍। ଗୋଟେ ମରା ହେଇନି? ନା ନା नहीं सर। ହଁ ଆରେ ସବୁ ଯାକ ଦେଇଦେବି କି ତମମାନଙ୍କୁ ଗୋଟେ ଜିନିଷ ତମେ ବି ଟ୍ରାଏ କର। ହଁ ସେଗୁଡା ତ ନେଟ ରେ ଦେଖିକି ତମମାନେ ଗୋଟେ ବି ଗୋଟେ ଗୋଟେ ଟ୍ରାଏ କର। सर ହଁ ଠିକ ଅଛି। ହଁ सर सेबिटा କୁହ କୁହ। कॉन्स्टिट्यूशनल बॉडी ना स्टैट्यूटरी बॉडी?
हाँ, भेरी गुड क्वेश्चन। किए कहि परिबो? स्टॉक एक्सचेंज ର ସାର୍ ସେଟା ସେବିଟା ଗୋଟେ ଇକୋନୋମିକ ରେଗୁଲେଟର ଗୋଟେ ନା? देखो नाही, सेबी ହେଲା ଷ୍ଟାଚୁଟରି ବଡି ହେଲା, ଷ୍ଟାଚୁଟରି, ବୁଝିଲ ନା, ହଁ ସାର୍ ରେଗୁଲେଟରୀ ବଡି ନୁହଁ, ଇକୋନୋମିକ ରେଗୁଲେଟ କରେ କି? ବୁଝିଲ ନା। ଆଜ୍ଞା। ଇକୋନୋମି, ଦେଖ ସେବି କଣ, ଆକ୍ଚୁଆଲି ସେବିର କାମ କଣ, ସେବିର କାମ କଣ କହିଲ? सर सिक्योरिटी ସେଟା और ଯେତେ एक्सचेंज ସବୁ जो ମାର୍କେଟ, ଦେଖ ଦେଖ ଯେତେ ସବୁ ମାର୍କେଟିଂ କାମ, ଯେମିତି କି ଦେଖ, ଯେମିତି ଆମର ବିଏସ୍ ଯୋଉ ବମ୍ବେ ଷ୍ଟକ୍ ଏକ୍ସଚେଞ୍ଜ ହେଲା ହେଲା, ତାପରେ ଯେତେ ସବୁ ଏଇ ଯୋଉ ପଇସା ନଉନି ଆମର, ଯୋଉ ପଇସା ଗୋଟେ ସବୁ ମାର୍କେଟରେ ଯାଏ, ସବୁ ଷ୍ଟକ୍ ଏକ୍ସଚେଞ୍ଜ ହେଲା, ଏସ୍ଆଇପି ହେଲା ହେଲା, ଯୋଉ ସବୁ କିଣା ବିକା ହଉଛି ସବୁ ଯାକ, ହେଇଗୁଡା ପଇସା ସବୁ କଣ କରୁ ପିଲାମାନେ ଦେଖେ, କିଏ ନେବା କାରବାର କିଏ ଦେଖେ, ସେବି ହିଁ ଦେଖେ ହେଲା। ସବୁ ଆରବିଆଇ ଅଣ୍ଡର ନଥାଏ, ଆରବିଆଇ ହେଲା ବ୍ୟାଙ୍କ ସବୁ ଥାଏ, ବୁଝିଲ ନା ନାଇଁ। ସେବିର କାମ ହେଲା ଏଇ ଯୋଉ ଷ୍ଟକ୍ ଏକ୍ସଚେଞ୍ଜ ହେଲା, ଏଗୁଡା ସବୁ ସବୁ ତାର ସବୁ କାରବାର, ବୁଝିଲ ନା ନାଇଁ। ୱିଦାଉଟ୍ ସେବି ପରମିଶନ ରେ କେହି ଷ୍ଟକ୍ ପାରିବ ନାହିଁ ହେଲା। କେହି ଗୋଟେ ଆମର କଣ କରିପାରିବେ, ଆମର ଯୋଉ କଣ ଦିଦି, ଆମର ଯୋଉ କମ୍ପାନୀର ଯୋଉ ସେୟାର ଫେୟାର ଯୋଉ କିଣାକୁଣି ହଉଛି ଏଗୁଡାକ, ସେଗୁଡାକୁ ୱିଦାଉଟ୍ ସେବି ପରମିଶନ ରେ କେହି କରିପାରିବେ ନାହିଁ, ବୁଝିପାରିଲ। सर एग्री ସେବିର କାମ କଣ ହେଲା, ବେସିକାଲି ମାର୍କେଟିଂ, ମାର୍କେଟ ରେଗୁଲେଟର ହେଲା ହେଲା। ସେବି ଯେ ଷ୍ଟାଚୁଟରି ବଡି ହେଲା, ରେଗୁଲେଟିଂ ବଡି ନୁହଁ। ବଡି କିଏ ହେଲା, ଆରବିଆଇ, ବୁଝିଲ, ବୁଝିଲ ମ୍ୟାଡାମ। हाँ सर ଆଜ୍ଞା। ହଉ, ଚାଲ ଚାଲି ଆମେ ଏତିକି, ହଉ ଚାଲ ଆଜି ପାଇଁ ଏତିକି, ତାହେଲେ ମୁଁ ତମକୁ ପିଡିଏଫ୍ ଗ୍ରୁପ ଛାଡି ଦଉଛି, ଦେଖିଦବ ହେଲା। थैंक यू सर। चलो, टेक केयर।